ཚང་མ་ལ་ཡ་ཇུ་ལེ་ནང་། མཉམ་པོ་དེ་ནས་དག་ས་ཡི་ཀ་ཨེ་ནས་ད་དེ་རིང་དྲུག་པ་ཚེས་བཞི། དེ་ནས་དྲུག་པ་ཚེས་བཞི་ནང་འབྲེལ་ཏེ་ཨེ་ནས་སྤེ་ར་ཚིག་གསུམ་པོ་ན་ཟེར་ཡིན་ཅིག་གི་རེ་བ་ཅོ་ར། དེ་ཅོ་ཙོགས་ལ་ཡ་ད་དྲུག་པ་ཚེས་བཞི་ནང་འབྲེལ་ཏེ་ཨེ་ནས་ད་ཚིག་གསུམ་ཞུ་ན། ད་དེ་རིང་ངི་ཞག་པོ་ཨེ་ནས་ད་ང་དང་ནང་པའི་ཆོས་ལ་ཡ་ཁས་ལེན་མཛད་མཁན་ད་ཐེག་པ་ཆེན་པོ་གཅིག་པོ་མ་ན་ལ་ཨེ་ནས་ཐེག་པ་ཆེ་ཆུང་ཚང་མའི་ཕི་ཡ་ཨེ་ནས་ང་དང་ཧ་ལས་པའི་ཅིག་ཁག་ཅན་ཅིག་གྱུར་ཡོད་དོ་ནོག། ཅི་ཞུ་ན་ད་དེ་རིང་ངི་ཞག་པོ་སྟོན་པ་མངོན་པར་རྫོགས་པ་སངས་རྒྱས་སའི་སྟིང་ནས་ད་ཆོས་ཀྱི་འཁོར་ལོ་ང་དང་ཅིག་ད་ཐེག་པ་ཆེན་པོ་ཅོ་ན་ང་དང་ཆོས་ཀྱི་འཁོར་ལོ་གསུམ་སྐོར་ར་མཛད་དེ་ནོག། དེ་ནང་ནས་ཡང་ད་ཆོས་ཀྱི་འཁོར་ལོ་ཨེ་ནས་དང་པོ་དེ་རིང་སྐོར་རའི་ཞག་པོ་དེ་ནས་དེ་རིང་ཁེལ་ཏེ་ཡོད་དོ་ནོག། ང་དང་དྲུག་པའི་ཚེས་བཞི་ཞག་པོ་སོང་ང་ལེ། ད་དེ་བོ་ང་དང་མཛད་པ་ཚང་མའི་ནང་ནས་ད་སངས་རྒྱས་ད་སྤྱི་བཏང་ནས་དཔེ་མཛད་པ་གྲངས་ལ་དེ་དཔེ་མཛད་པ་ཞིག་སྟན་ན་མཛད་དེ་ནོག། ད་ཡིན་ནའང་ད་མཛད་པ་གཙོ་ཆེ་ཆེ་ཅོ་ན་མཛད་པ་ཨེ་ནས་12་སྟན་ན་མཛད་དེ་ནོག་ལེ། ད་མཛད་པ་12་སི་ནང་ནས་ཡང་ཨེ་ནས་ང་དང་ད་ཐེག་པ་ཐུན་མོང་བ་ཅོ་ན་ཨེ་ནས་དགུ་བོ་ཨེ་ནས་བྱང་ཆུབ་སེམས་དཔའི་མཛད་པ་ནང་ཨེ་ནས་ཐ་མའི་གསུམ་པོ་ཨེ་ནས་ང་དང་སངས་རྒྱས་པའི་མཛད་པ་ཡིན་ཞུ་ནོག་སོང་ང་ལེ། ད་ང་དང་ཐེག་པ་ཐེ་ར་ཝ་ད་ཨེ་ནས་ཐེག་པ་དམན་པ་ཅོ་ན་དེ་ནས་ང་ནས་ཕར་ལ་སངས་རྒྱས་སངས་རྒྱས་སེ་མ་ནོག། ཨེ་ནས་ཨི་ཀ་འཛམ་གླིང་ཨི་ཀ་ཕེབས་ཟ་ནས་དེ་ནས་སངས་རྒྱས་མ་ནོག། དེ་ནས་ཨི་འཛམ་གླིང་ཨི་ཀ་ཕེབས་སེ་དེ་ནས་ང་དང་རྡོ་རྗེ་གདན་ནས་ཨེ་ནས་ང་དང་བྱང་ཆུབ་ཀྱི་ཤིང་ཨེ་ནས་ཨི་ཟུག་ག་ད་ན་ས་རྡོ་རྗེ་གདན་ནས་ན་ས་ཡོད་ཀ་ཨེ་ནས་ད་གསར་དུ་ང་དང་ཐོག་མ་ཅིག་སངས་རྒྱས་སེ་ནོག་ཟེར་ཏེ་ཐེག་པ་དམན་པའི་དེ་ཟུག་ཞུ་ནོག་ལེ། ད་སྐྱོད་པ་སང་ཁོན་ཅོ་ན་ང་དང་དེ་སང་ང་ལ་ཨེ་ནས་སངས་རྒྱས་མ་ནོག། དེ་སང་ང་ལ་བྱང་ཆུབ་སེམས་དཔའ་ཞིག་ཡིན་ནོག་ཟེར་ཏེ་ཞུ་ནོག། ད་གང་ལྟར་ཐེག་པ་ཆེན་པོ་ཅོ་བ་ཡིན་ན་ཨེ་ནས་མཛད་པ་12་ཐམས་ཅད་དེ་ནས་སངས་རྒྱས་སི་མཛད་པ་ཡིན་ནོག། ཁོང་ང་ལ་ཡང་སངས་རྒྱས་སི་གོ་འཕང་པོ་ང་ལ་ཐོབ་ཚར་རེ་ནོག། ཡིན་ནའང་ད་སེམས་ཅན་ཨེ་ནས་འཁོར་བའི་འདམ་ལས་ཡ། ཡང་ན་ཨེ་ནས་འཁོར་བའི་རྒྱ་མཚོ་ནས་ཡ་ཨེ་ནས་ང་དང་ཐར་བཅུག་ཅེས་སི་ཕི་ཡ་ཨེ་ནས་ང་དང་ད་མིག་དཔེ་ཙོགས་ཤིག་སྟན་ན་ལ་ཨེ་ནས་ཁོང་ཨེ་ནས་ཅིག་ད་ཅི་ཞུ་ང་དང་ཉམས་ལེན་པ་ད་སངས་རྒྱས་མན་མཁན་ཅིག་ཉམས་ལེན་མཛད་དེ་སངས་རྒྱས་པའི་ཡ་ང་དང་མིག་དཔེ་ཞུ་ནང་མི་རུག་དཔེ་ཙོགས་ཤིག་ང་དང་སྟན་ན་མཛད་དེ་ནོག། ད་དེ་ཀུན་ནང་ནས་ད་མཛད་པ་ཚང་མའི་སང་ཅིག་མཛད་པ་མཆོག་ཏུ་གྱུར་པའི་མཛད་པ་བོ་ཁེ་ཏེ་ན་ང་དང་ཆོས་འཁོར་བསྐོར་བའི་མཛད་པ་ཡིན་ཀྱག་ལེ། ད་སངས་རྒྱས་པའི་མཛད་པ་ཅི་པ་མ་ནོག་ཞུ་ན་ཅི་ཡ་ཞུ་ན། ད་སངས་རྒྱས་པའི་མཛད་པ་བོ་ད་ང་དང་དཔེར་ན་ཨི་ཟུག་ཞིག་ནོག་པ། ང་དང་ཌོག་ཊར་ཅིག་གྱུར་ཏེ་མི་མང་པོ་ཞིག་ག་ཅིག་ཕན་ཐོགས་ན་ཧ་ལ་བསམ་ན། ད་ཁོའི་དམིགས་ཡུལ་བོ་ཁེ་ཏེ་ན་མི་མང་པོ་ཕན་ཐོགས་ཅེས་ཤིག་ནོག་པ། ཌོག་ཊར་གྱུར་ཅེས་པོ་ཅི་ནོག་ཞུ་ན། ད་ཁོ་རང་ངི་ད་ལག་ཆ་ཙོགས་པོ་མི་མང་པོ་ཕན་ཐོགས་ཅེས་སི་ལག་ཆ་བོ་ཙོགས་པོ་འདུག་ག་ལེ། ཅ་ལག་ད་ལག་ཆ་ཙོགས་པོ་ང་དང་སྒྲུབ་སྟེ་ནོག་ག། ཡིན་མ་ནི་ཁོ་རང་ངི་དམིགས་ཡུལ་མཐར་ཐུག་པོ་ཁེ་ཏེ་ན་མི་མང་པོ་ཕན་ཐོགས་ཅེས་སོང་པ་སང་། འོ་དེ་ན་ཙོགས་ལ་ང་དང་སངས་རྒྱས་སི་ང་དང་སྔན་མ་གོ་ན་བྱང་ཆུབ་ཀྱི་སེམས་སྐྱེས་པ་ནས་ཕར་ལ་ཨེ་ནས་སངས་རྒྱས་སི་གོ་འཕང་མ་ཐོབ་ཚག་པ་ད་བསྐལ་ཆེན་གྲངས་མེད་གསུམ་མེ་ང་དང་ཚོགས་བསགས་མཛད་དེ་ནོག། ད་ཚོགས་བསགས་མཛད་མཛད་ནི་ཡིན་ནའང་འདྲ་ད་ང་དང་དམིགས་ཡུལ་པོ་ཅི་ནོག་ཟེར་ན་སེམས་ཅན་ཐམས་ཅད་དེ་ནི་འཁོར་བའི་རྒྱ་མཚོ་ནས་ང་རང་ངི་ཐར་བཅུག་ན་ཧ་བསམ་པའི་དམིགས་ཡུལ་པོ་དེ་ནོག་པ། དེ་ཡི་དམིགས་ཡུལ་པོ་སྒྲུབ་ཅེས་སི་ཕི་ཡ། དེ་ནི་ང་སངས་རྒྱས་སི་གོ་འཕང་ཞིག་མེད་ཁ་མེད་ཐོབ་ཅེས་འདུག་ག་ལ་བསམ་མ་ཙོགས་ལ་དེ་ནི་སངས་རྒྱས་སི་གོ་འཕང་ཐོབ་ཅེས་པོ་ད་དམིགས་ཡུལ་སྒྲུབ་ཅེས་སི་ད་ཅི་ཞུ་ནོག་ད་ང་དང་ལག་ཆ་ཙོགས་པོ་སྒྲུབ་སྟེ་ནོག་པ། འོ་དེ་བོ་སྐྱོད་པ་སང་བདེན་པ་ཁོ་རང་དམིགས་ཡུལ་བོ་ག་ཟུག་ད་སྒྲུབ་དམིགས་ཡུལ་བོ་བདེན་པའི་ཁོ་རང་དམིགས་ཡུལ་སྒྲུབ་བཅུག་མཁན་བོ་ང་དང་ད་ཆོས་ཀྱི་འཁོར་ལོ་ནོག་པ་ཡིན་ནོག་པ། ང་དང་ཅི་ཞུ་ནོག་ང་དང་ད་སངས་རྒྱས་སི་གོ་འཕང་ཐོབ་པ་ན་མཉམ་པོ་དེ་ནི་ང་དང་སྐུ་བཞི་མངོན་དུ་གྱུར་བ་ཞུ་ནོག། དེ་ནི་ང་དང་གཟུགས་སྐུ་རྣམ་པ་གཉིས་དང་ཨེ་ནི་ཆོས་སྐུ་རྣམ་པ་གཉིས་ཞུ་ཡིན་ཅིག་སོང་བ་ལེ། གཟུགས་སྐུ་རྣམ་པ་གཉིས་ཞུ་བ་ན་མཉམ་པོ་ཨེ་ནི་ང་དང་ད་གཟུགས་སྐུ་རྣམ་པ་གཉིས་དང་ཆོས་སྐུ་རྣམ་པ་གཉིས་སི་ནང་ནས་ད་དཔེ་ང་དང་གཟུགས་སྐུ་རྣམ་པ་གཉིས་པོ་གཞན་དོན་ནི་སྐུ་ཞུ་ནོག། ཆོས་སྐུ་རྣམ་པ་གཉིས་པོ་རང་དོན་ནི་སྐུ་ཞུ་ནོག་སོང་བ་ལེ། གཟུགས་སྐུ་གཉིས་པོ་ལོངས་སྐུ་ནང་སྤྲུལ་སྐུ་ནོག་པ། ད་ལོངས་སྐུ་ནང་སྤྲུལ་སྐུ་བོ་ད་དངོས་སུ་ཅིག་ང་དང་གདུལ་བྱ་སེམས་ཅན་ལ་ཡ་ཅིག་མཇལ་རྒྱུ་ཡོད་མཁན། གཟུགས་སྐུ་རྣམ་པ་གཉིས་པོ་དངོས་སུ་སེམས་ཅན་ལ་ཡ་ཅིག་མཇལ་རྒྱུ་ཡོད་ད་མ་ཟད་སེམས་ཅན་ལ་ཡ་ཆོས་དངོས་སུ་གསུང་མཁན་བོ་ཡིན་ནོག་པ། རང་ཅི་ལོ་ང་ཏང་ཆོས་སྐུ་རྣམ་པ་གཉིས་པོ་གཅིག་གཅིག་པོ་ནི་ངོ་བོ་ཉིད་སྐུ་ནོག། གཅིག་གཅིག་པོ་ནི་ཡེ་ཤེས་ཆོས་སྐུ་ཞུ་མཁན་པོ་ནོག། ཁོང་ད་ཨི་གཉིས་ཀ་ང་ཏང་སངས་རྒྱས་སི་ཐུགས་རྒྱུད་ལ་ཡོད་མཁན་ནི་ང་ཏང་སེམས་མི་ཡོན་ཏན་རིགས་སོང་པ་སང་དེའོ་ང་ཏང་སེམས་ཅན་ལ་ཡང་དངོས་སུ་མཇལ་ཅེས་ཤིག་ཡང་ཡོང་ང་མ་ནོག་ལ། ཁ་ཏང་དེའོ་ཡང་ཅིག་ང་ཏང་ཆོས་སལ་ཅེས་ཤིག་ཡོད་མ་ནོག། ད་གཟུགས་སྐུ་གཉིས་པོའི་ཆོས་སལ་ཅེས་པོ་སེམས་མི་ནང་ང་ཡོན་ཏན་ཡང་ན་ཆོས་སྐུ་གཉིས་པོ་ཡོད་པ་སང་གཟུགས་སྐུ་གཉིས་པོའི་ཆོས་སལ་ཅེས་ཤིག་ཡོང་ང་ནོག་སོང་པ་སང་ད་དེ་ཚང་མ་ཞིག་ག་ང་ཏང་ལྟ་ན་དེ་ན་ང་ཏང་མཛད་པ་གུན་ནི་ནང་ནས་མཆོག་ཏུ་གྱུར་པ་བོ་གསུང་གི་མཛད་པ་བོ་ཡིན་ཟེར་ནོག། ད་སྐུ་གསུང་ཐུགས་ཀྱི་མཛད་པའི་ནང་ནས་ཡང་ད་དཔེ་ང་ཏང་གཙོ་བོ་གདུལ་བྱ་ལ་ཡ་ང་ཏང་གདུལ་བྱའི་ཉོན་མོངས་ནང་གདུལ་བྱའི་སྡུག་བསྔལ་བོ་བདེན་པ་མེད་མཁན་ཅོ་མཁན་བོ་གསུང་གི་མཛད་པ་ཡིན་ཞུ་ནོག་འདུག་ག་ལེ། འོ་དེ་སྐྱོད་པ་སང་ད་གསུང་བོ་གཙོ་བོ་ཡིན་ནོག་པ། ང་ཏང་གཞན་ཨིན་ད་སངས་རྒྱས་བཅོམ་ལྡན་འདས་སི་ད་འདྲ་མིན་ལུས་ཀྱི་རྣམ་འགྱུར་གྱི་སྒོ་ནས་ཡ་ཅིག་ང་ཏང་རྫུ་འཕྲུལ་བསྟན་ཉན་ཅེས་ཡོད་དོ་ནོག། ཆོས་སལ་ཅེས་ཡོད་དོ་ནོག། དེ་ཟུག་མ་ནི་མང་པོ་ཡོད་དོ་ནོག། དེ་ཡིན་ན་ཡང་ད་གཙོ་བོ་ད་མཛད་པ་ག་ཟུག་ཞིག་ཡོད་ན་ཡང་དེ་ནི་གསུང་གི་མཛད་པའི་སང་མཆོག་ཏུ་གྱུར་བ་ཞིག་མ་ནི་མེད་དོ་ནོག་ཞུ་རུ་བ་ལེ། འོ་དེ་བོ་ནོག་ད། སོང་པ་སང་དེ་རིང་གི་ཞག་པོ་ང་ཏང་དྲུག་པའི་ཚེས་པ་4་བོ་གསུང་གི་མཛད་པ། ད་ང་ཏང་ཐེག་པ་ཆེན་པོ་ཙོགས་ཤིག་ན་ང་ཏང་འཁོར་ལོ་དང་པོ་འཁོར་ལོ་བར་པ་འཁོར་ལོ་ཐ་མ་ཟེར་ཏེ་ཡང་གསུམ་མི་ཟུག་ཅོ་རུ་བ་ལེ། ཐེག་པ་ཆེན་པོའི་དེ་ཟུག་ཅོས་ཏེ་ནོག། ད་ཐེག་པ་དམན་པ་ཙོགས་ཤིག་ཡིན་ན་ནི་དེ་ནི་ཆོས་ཀྱི་འཁོར་ལོ་བསྐོར་ཆོས་ཀྱི་འཁོར་ལོ་བསྐོར་ཞུ་མཁན་པོ་འཁོར་ལོ་གཉིས་པ་ནང་གསུམ་པའི་སྤེ་ར་བོ་བཏང་མ་ནོག། ཆོས་ཀྱི་འཁོར་ལོ་བསྐོར་ཞུ་མཁན་པོ་ཆོས་ཀྱི་འཁོར་ལོ་དང་པོ་བོ་བསྐོར་ཏེ་ནོག་ལེ། དེ་དེ་བ་ལེ། དེ་ཟ་ནི་དེ་ནི་ཆོས་ཀྱི་འཁོར་ལོ་བསྐོར་ར་མཛད་ཟ་ནི་དེ་ནི་ཀུན་ཤེས་ཀཽཎྜི་ནྱ་ཙོགས་སེ་ང་ཏང་འཁོར་ལྔ་སྡེ་བཟང་པོའི་རྒྱུད་ལ་ཡ་རྟོགས་པ་སྐྱེས་ཀྱག་ཞུ་ནོག། ང་ཏང་འདུག་ག་ལེ། འོ་ད་མཐོང་བའི་ལམ་བདེན་པ་སྟོང་པ་ཉིད་མངོན་སུམ་དུ་མཐོང་བ་མཛད་ཀྱག་ཞུ་ནོག། ད་དེ་ཟ་ནི་དེ་ནི་དཔེ་ལྷ་རྣམས་ཀྱི་ང་ཏང་ཅིག་ཨ་ལ་ལ་དེང་འཛམ་གླིང་དུ་ཆོས་ཀྱི་འཁོར་ལོ་བསྐོར་རོ་ཞུ་འཇུ། ད་དེང་འཛམ་གླིང་ཡ་ཆོས་ཀྱི་འཁོར་ལོ་བསྐོར་རོ་ཞུ་འཇུ། ད་དེ་ཟུག་ཞུས་ཀྱག་ཞུ་ནོག། སོང་པ་སང་ཁོང་ད་དེའོ་ཡང་ང་ཏང་ཆོས་ཀྱི་འཁོར་ལོ་ཟེར་ད་འཁོར་ལོ་རིན་པོ་ཆེ་དང་ཡང་དཔེ་དོན་མ་ནི་མང་པོ་ཞིག་བོར་རེ། ད་དེའོ་ཡང་མ་ནི་ཨི་ཟུག་ཞིག་ཆ་ཆེ་རག། ད་ནི་མདོར་བསྡུས་ཤིག་ཅོས་སུ་དེ་རིང་ཞུ་ན་ཨི་ཟུག་ཡིན་ནོག་ཡ་ལེ། ཆོས་ཀྱི་འཁོར་ལོ་དང་པོ་བསྐོར་ཞུ་ནང་མི་རུག། ད་ཆོས་དང་པོ་ཆོས་སལ་མཁན་བོ་ནོག་ལེ། འདུག་ག། འོ་དེ་ཞུ་དགོས་པ་སང་། དེ་ཟུག་ཞིག་སོང་། དེ་དང་པོ་ཆོས་སྩོལ་པ་སང་དེ་བདེན་པ་བཞི་བོ་སལ་ལ་མཛད་ཀྱག། ད་དེ་ཙོགས་སེ་ཆོས་ཀྱི་འཁོར་ལོ་དང་པོ་ག་རུ་བསྐོར་ར་མཛད་ཀྱག་ཞུ་མཁན་བོ་ང་ལ་ཅིག་ནམ་བསྐོར་ར་མཛད་ཀྱག་ཞུ་མཁན་བོ་ང་ལ་ཅིག་ཞུ་ཡིན་སོང་ང་ལེ། བསྐོར་མཁན་བོ་སངས་རྒྱས་ཤཱཀྱ་ཐུབ་པ་སོང་། བསྐོར་ཟེར་ན་མཉམ་པོ་ཡང་ཨ་འོ་ཞིག་ད་འོ་ཨི་ཟུག་ཞུ་ན་ད་ཅི་དང་པོ་ཆོས་ཀྱི་འཁོར་ལོ་བསྐོར་ཞུ་རུ་བ་ལེ། ཆོས་ཀྱི་འཁོར་ལོ་བསྐོར་ཞུ་མཁན་བོ་ང་ཏང་འཁོར་ལོ་ཟེར་མཁན་བོ་ནང་བསྐོར་ཞུ་མཁན་བོ་སྤེ་ར་བོ་ག་ཟུག་ཡོངས་སུ་ནོག་ཞུ་ན་སངས་རྒྱས་བཅོམ་ལྡན་འདས་སི་ཐུགས་རྒྱུད་ལ་ཡ་འཁྲུངས་སེ་ཡོད་མཁན་ནི་ཡོན་ཏན་བོ་སངས་རྒྱས་སི་ད་རང་ཐུགས་རྒྱུད་ལ་ཡོད་མཁན་བོ་ཨ་འོ་ཆོག་ད་གདུལ་བྱ་སློབ་མའི་སེམས་མི་ནང་དེ་ཟུག་ཞིག་ང་ཏང་ཡོན་ཏན་དེ་དེ་ཙོགས་སེ་ཡོན་ཏན་ཅིག་སྐྱེ་བཅུག་ཅེས་དང་། སློབ་མའི་སེམས་མི་ནང་ཡང་ཉོན་མོངས་པ་འདོད་ཆགས་ཞེ་སྡང་ཡོད་མཁན་བོའང་མེད་མཁན་ཅོ་ཅེས་དང་དེ་ཟུག་གི་ཕི་ཡ་སངས་རྒྱས་སི་ཆོས་སལ་ཏེ། སངས་རྒྱས་སི་ནང་ཡོད་མཁན་ནི་རྟོགས་པ་ཙོགས་ཤིག་ཨ་གང་སྐྱེ་བཅུག་པ་སང་དེ་ཡོད་ཆ་ནས་ཆོས་ཀྱི་འཁོར་ལོ་བསྐོར་ཞུ་དོ་ནོག། ད་ཨི་ཟུག་ཞིག་ནོག་པ། ང་ཏང་འཁོར་ལོ་ཟེར་ན་མཉམ་པོ་དཔེར་ན་ཤིང་རྟའི་འཁོར་ལོ་ག་རིའི་འཁོར་ལོ་ཙོགས་ཤིག་ན་དེ་འཁོར་ལོ་དེ་ཟུག་ཞིག་ཡོད་པ་སང་འཁོར་རིན་འཁོར་རིན་ཅིག་ཇ་ག་སོ་སོ་ནང་སོ་སོ་སླེབས་པ་ཙོགས་ལ་ཨི་སངས་རྒྱས་སི་རྒྱུད་ལ་ཡོད་མཁན་ནི་རྟོགས་པ་ཙོགས་ཤིག་ཨ་གདུལ་བྱ་སེམས་ཅན་ནི་རྒྱུད་ལ་ཡང་སླེབས་བཅུག་པ་སང་དེ་ཡོད་ཆ་ནས་ཆོས་ཀྱི་འཁོར་ལོ་བསྐོར་ཞུ་མཁན་བོ་དེ་ཟུག་ཅིག་ཞུས་ཏེ་ནོག་སོང་ང་ལེ། སྤེ་ར་དེ་བོ་སོང་། ད་ཆོས་ཀྱི་འཁོར་ལོ་བསྐོར་ཞུ་མཁན་བོ་དེ་ཟུག་ཅིག་ང་ཏང་ཞུ་ན་ཆོས་ཀྱི་འཁོར་ལོ་སོང་ང་ལེ། ད་དང་པོ་བོ་ག་རུ་བསྐོར་ར་མཛད་ཀྱག་ཞུ་ན་མཉམ་པོ་ང་ཏང་ད་དྲུག་པའི་ཚེས་4་ཡ་གསུང་ང་མཛད་མཁན་ནི་ཆོས་པོ་ཡུལ་ཝཱ་ར་ཎ་སི་ཡ་ཡིན་ནོག་ལེ། ཝཱ་ར་ཎ་སི་ཞུ་མཁན་བོ་ང་ཏང་ད་ག་ཟུག་ཞུ་ཆོག་ད་ག་རེ། ད་སྤྱི་བཏང་ནས་ཡུལ་བོ་ཁོ་རང་བོ་ཆུ་བོ་གཉིས་ས་བར་ལ་ཆགས་སེ་ཡོད་པ་སང་དེ་ཟུག་ཞིག་གི་ཆ་ནས་ཝཱ་ར་ཎ་སི་ཞུ་མཁན་མིང་བཏགས་མཁན་བོ། ད་ཝཱ་ར་ཎ་སི་ཡང་དྲང་སྲོང་ལྷུང་བ་རི་དྭགས་ཀྱི་གནས་སུ་ཟེར་ཏེ་གང་ལྟར་རི་དྭགས་ཡོད་ས་དེ་ཟུག་ནགས་ཚལ་ཅིག་གི་ནང་སངས་རྒྱས་སི་ཆོས་པོ་གསུང་ང་མཛད་ཀྱག་ལེ། འཁོར་ལོ་དང་པོ་བསྐོར་ཅེས་པོ་སོང་ང་ལེ། དུས་པོ་ནམ་བསྐོར་ར་མཛད་ཀྱག་ཞུ་ན་སངས་རྒྱས་སི་གོ་འཕང་པོ་བཞི་པའི་15་སངས་རྒྱས་སི་གོ་འཕང་པོ་ཐོབ་པ་མཛད་དེ་ནོག། མངོན་པར་རྫོགས་པ་སངས་རྒྱས་ཏེ་ནོག་གསུངས་པ། དེ་ནས་སངས་རྒྱས་སི་ཉི་མ་49འི་སྟིང་ནས་ཡང་ཉི་མ་49་ཡང་ན་བདུན་ཕྲག་བདུན་ནི་སྟིང་ནས་དེ་ནས་ང་ཏང་ཉི་མ་བཞི་པའི་15་ནས་བདུན་ཕྲག་བདུན་ཅིག་རྩིས་ཏེ་ཁྱེར་ན་དྲུག་པའི་ཚེས་4་ཡ་ཅབ་སླེབས་པ་ནོག་ལ། དེ་རིང་ཚག་པ་སོང་པ་སང་དྲུག་པའི་ཚེས་4་ཡང་ན་དེ་རིང་ཡི་ཞག་པོ་ ཆོས་ཀྱི་འཁོར་ལོ་བོ་སྐོར་ར་མཛད་དེ་ནོག། ག་རུ་ཞུ་ན་ཨེ་ནི་དྲང་སྲོང་ལྷུང་བ་རི་དྭགས་ཀྱི་ནགས་ཚལ་ཞུ་མཁན་པོ་ད་འོ་དེ་ཡིན་ནོག། ཆོས་ཀྱི་འཁོར་ལོ་སྐོར་ཚར་སོང་ང་ལེ། ད་འོ་ན་ཆོས་ཀྱི་འཁོར་ལོ་སྐོར་ར་མཛད་དེ་ཡོད་ན་ད་ཆོས་ཀྱི་འཁོར་ལོ་སུ་བ་སྐོར་ར་མཛད་ཀྱག་ཞུ་ན་མཉམ་པོ། དེ་ནས་ད་སྟོན་པ་ད་ཅི་ཞུ་ང་ད་སྟོན་པ་སངས་མ་རྒྱས་ས་སྔ་ལ་ཨེ་ནས་ད་བྲག་ཕུག་གི་ནང་ཨེ་ནས་ལོ་ 6 གི་རིང་ལ་ཡ་ཨེ་ནས་དཀའ་བ་སྤྱད་ཟ་ནས་ཨེ་ནས་ཁོང་ནང་མཉམ་པོ་ཨེ་ནས་ལྔ་སྡེ་བཟང་པོ་འཁོར་ལྔ་སྡེ་བཟང་པོ་ཞུ་མི་རོ་ལེ། འོ་ད་ཁོང་འཁོར་ལྔ་སྡེ་བཟང་པོ་ཁོང་མཉམ་པོ་ཡོད་དེ་ཀྱག་ལེ། འཁོར་ལྔ་སྡེ་བཟང་པོའང་དེ་ཟ་ནས་ལོ་ 6 དཀའ་བ་སྤྱད་ད་ཟ་ནས་ལོ་འཁོར་ལྔ་སྡེ་བཟང་པོའང་དེ་ནས་སྒོམ་ཉམས་ལེན་མཛད་དེ་ཅིག་ད་མཉམ་པོ་སྒོམ་ཉམས་ལེན་མཛད་དེ་བཞུགས་སེ་ཡོད་དེ་ནོག། དེ་ནས་སངས་རྒྱས་བཅོམ་ལྡན་འདས་ཨེ་ནས་ད་ཡ་ད་ཨི་གང་ལྟར་ད་ཅི་ཞུ་ད་གཟུགས་པོ་དཔེ་སྐྱོ་སྐྱོ་བའི་ད་ཡུ་ཟུག་ཞིག་ང་དང་ཟས་རགས་པ་ཞིག་ག་མ་བསྟེན་ན་དེ་ནས་ཨིན་ན་ཅིག་ང་དང་ཨི་སྐྱེ་བའི་ཀ་ཨེ་ནས་སངས་རྒྱས་སི་གོ་འཕང་པོ་མངོན་དུ་སྤྱོད་ཐུབ་ཅེས་མེད་ར་ཐུགས་ཀ་དགོངས་ཏེ་སོང་བ་ལེ། ད་དེ་ནས་ཡ་བཞེངས་ཏེ་ཨེ་ནས་སུ་ཇཱ་ཏ། འོ་ད་བུ་མོ་ལེགས་སྐྱེས་མ་ཞུ་མ་ན་སུ་ཇཱ་ཏ། འོ་ཀ་ད་ཁོང་ག་ནས་ཡ་དེ་ནས་ད་ཕྱག་དཔེ་ཁ་ཅིག་བཅོས་ན་བ་ཕྱུགས་ 1000 ཡང་ན་བ་ཕྱུགས་ 100 1000 ཅི་ནང་དེ་ཟུག་ཅིག་གི་འོ་མའི་འོ་ཧྲིལ་བོ་དེ་ནས་ད་འཇམ་ཐུག་ཞུ་ན་མི་རུག་དེ་ཟུག་ཅིག་ང་དང་སྟོན་པའི་མདུན་རྒྱག་ཞུ་ནོག། དེ་བོ་མདུན་ན་མཐོང་བ་ན་མཉམ་པོ་དེ་ནས་འཁོར་ལྔ་སྡེ་བཟང་པོ་ཡི་ད་འོ་ད་སྟོན་པ་རྒྱལ་ལ་མི་རུག་ད་སྟོན་པ་དེ་རིང་ཚག་པ་བས་ད་ག་འཕྲོ་བར་ད་པ་སེ་ཞུ་ན་ག་དར་ཅི་ནང་དེ་རིང་ཚག་པ་དཀའ་བ་སྤྱད་དེ་དེ་ནས་དཀའ་ཐུབ་ལ་ཡ་ད་གནས་མ་ཐུབ་སོང་བ་ལེ། ད་དཔེ་དམ་ཚིག་ད་དེ་བོ་ནང་འགལ་ཞུ་བ་སང་ད་སྟོན་པ་མ་ནེ་ཨི་ཟུག་ཞིག་མ་ནེ་མི་རུག་ད་དེ་རིང་ཚག་པ་ཨི་ཟུག་ཞིག་ཨི་ཟུག་བཅོས་ཏེ་ད་དཔེ་ཁོ་རང་ཟས་འདོན་མཁན་པོ་ད་སྟོན་པའི་མ་ནེ་མ་འགྲིག་ག་ནོག་ཁོང་གོ། དེ་ནས་ཁོང་དེ་བོ་ཐུགས་ཀ་མ་བབ་པ་དེ་ནས་ཁོང་དེ་ག་ནས་ཨང་བ་སྐྱོད་ཀྱག་ཞུ་ནོག་ལེ། སོང་ང་། འཁོར་ལྔ་སྡེ་བཟང་པོ་དེ་ག་ནས་ཨང་བ་སྐྱོད་ཀྱག་ཞུ་ནོག། ད་དེ་བོ་མ་ནེ་མ་འགྲིག་ག་ནོག་ཟེར་ཏེ་ད་སྟོན་པ་ད་ཅི་ཞུ་གང་ད་དམ་ཚིག་ཉམས་ཏེ་ནོག། ད་ཁྱེད་རང་ཅོ་མཁན་པོ་ནོར་ཏེ་ནོག། དེ་བོ་མ་འགྲིག་ག་ནོག་ཞུ་ཡིན་ཅིག་དེ་རྣམ་འགྱུར་ཞིག་ཙོགས་ཤིག་ག་དེ་ག་ནས་ཨང་བ་ཕེབས་ཀྱག་ཞུ་ནོག། དེ་སྟོན་པ་དེ་ག་ནས་ཨིན་བ་ཅིག་ལོག་སྟེ་ཅིག་ང་དང་སུ་ཇཱ་ཏ་ག་ནས་འཇམ་ཐུག་པོ་བསྣམས་ཏེ་ན་ཨིན་བ་ཡང་སླར་ཡང་དེ་ནི་སྔན་མ་སྒོམ་རྒྱབ་ས་བྲག་ཕུག་པ་ཨིན་བ་ཕེབས་ཀྱག་ཞུ་ནོག། དེ་བོ་ཕེབས་པ་ནང་མཉམ་པོ་དེ་ནས་གནམ་ནས་ཡ་ད་ཞུ་ཅེས་ལ་དེ་ནས་ལྷ་གུན་ནས་ཞུ་རུག། ཡང་ཕྱག་དཔེ་ཁ་ཅིག་གི་ནང་ང་ན་འདས་པའི་སངས་རྒྱས་གུན་ནས་ཨེ་ནས་ང་དང་གནམ་ནས་ཡ་འོ་ད་གོ་ཏ་མ་ཉེ་རང་སངས་རྒྱས་སི་མཛད་པ་བསྟན་ས་བོ་བྱང་ཆུབ་ཀྱི་ཤིང་ད་ཆུ་ནཱ་རེན་ཇ་ནའི་ཨ་ངོ་ཕྱོགས་བྱང་ཆུབ་ཀྱི་ཤིང་ཡོག་ག་ཨིན་ནོག་ཞུ་ཅིག་དེ་ནས་ཉེ་རང་ཨ་ཀ་ཕེབས་དགོས་ཤེས་ཨིན་ནོག་ཞུ་ཅིག་དེ་ནས་གནམ་ནས་ཡ་ད་འདས་པའི་སངས་རྒྱས་ཞུ་རུག། ཕྱོགས་གཅིག་ནས་ཡང་ན་གནམ་ནས་ལྷའི་ཞུ་ནོག་མི་རུག། གནམ་ནས་ཡ་སྐད་དེ་ཟུག་ཞིག་ཡོངས་ཀྱག་ཞུ་ནོག། དེ་ཡོང་ན་མཉམ་པོ་དེ་ནས་སྟོན་པ་དེ་ག་ནས་དེ་ནས་བྲག་ཕུག་པོ་ནས་ཡ་བཞེངས་ཏེ་དེ་ནས་ད་ཆུ་ནཱ་རེན་ཇ་ན་ཡ་བརྒལ་ཏེ་དེ་ནས་བྱང་ཆུབ་ཀྱི་ཤིང་དྲུང་ང་མདུན་ལ་ཕེབས་ཏེ་དེ་ནས་སྐོར་ར་བདུན་ཕུལ་ལ་མཛད་དེ་དེ་སང་ང་ལ་བཀྲ་ཤིས་ས་ནས་རྩ་ནས་དེ་ནས་རྩ་བོ་བཏིངས་ཏེ་དེ་ནས་དེ་ག་པའི་དམ་བཅའ་བཞག་སྟེ་ད་པའི་ང་སངས་རྒྱས་སི་གོ་འཕང་མ་ཐོབ་ཚག་པ་ང་ཡི་ཀ་ནས་མི་ལང་ཞུ་ཅིག་དེ་ནས་དེ་ན་ད་བཞི་པའི་ཚེས་པ་ 14 མཚན་ལ་ང་དང་བཞུགས་ཟེར་ན་དེ་ནས་པའི་ཁོ་རང་ཐོ་རེ་མངོན་པར་རྫོགས་པ་སངས་རྒྱས་ཀྱག་ཞུ་ནོག་འདུག་ག་ལེ། ད་སངས་རྒྱས་སི་སྟིང་པོ་ནས་དེ་ནས་ང་དང་ད་བདུན་ཕྲག་བདུན་འདུག་ག་ལེ། ད་བདུན་དང་པོ་གཉིས་པ་གསུམ་པ་བཞི་པ་ཞུ་ནི་ད་མདང་དེ་རིང་ད་བདེན་པ་ངོ་མ་ཨིན་ནའང་མན་ནའང་ཁོ་རང་ཇ་ག་སོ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 ་རྡོ་རྗེ་གདན་ནས་མཆོད་རྟེན་ནས་གོ་རེ་ནང་ལོགས་ཀ་འདུག་ག་ལེ། འོ་ད་བདུན་ཕྲག་དང་པོ་ཨི་ཀ་བཞུགས་ཀྱག། བདུན་ཕྲག་གཉིས་པ་ཨི་ཀ་བཞུགས་ཀྱག། གསུམ་པ་ཨི་ཀ་བཞུགས་ཀྱག་ཞུ་ཡིན་ཅིག་སོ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 ་འདུག་ག་ལེ། ད་བདུན་ཕྲག་དང་པོ་ད་དེ་ནས་ཀ་ང་དང་ཀ་ཀ་མངོན་པར་རྫོགས་པ་སངས་རྒྱས་བྱང་ཆུབ་ཀྱི་ཤིང་ང་དང་དེ་ནས་ཀ་ཡོག་པ་དེ་ནས་ཀ་ད་ཤར་ལ་ཡ་ཁ་ཕྱོགས་ཏེ་ང་དང་ཡོད་དེ་ནོག། ང་དང་སྟོན་པ་སྒོམ་ད་རྒྱབ་ས་བོ། དེ་ནས་དེ་ཀ་ང་དང་བཞུགས་ཀྱག་ཞུ་ནོག། དེ་ནས་བདུན་གཉིས་པ་ནས་ཡང་ཁོ་རང་ན་ས་སོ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 ་འདུག་ག་ལེ། འོ་དེ་ཟུག་ཡོད་དེ་ནོག། དེ་ནས་ད་བདུན་བདུན་པ་བོ་གཅིག་ཚར་ན་མཉམ་པོ་ཉི་མ་ 49 སོང་སོང་ནོག། དེ་ནས་ 49 ཆ་ན་མཉམ་པོ་དེ་ནས་ད་དེ་སང་སྔ་ལ་ཡ་དེ་ནས་ང་དང་ལྷ་ནང་མི་གཉིས་ཀའི་ཚབ་བཅོས་ཏེ་ཚངས་པ་ནང་བརྒྱ་བྱིན་གཉིས་ཀའི་ཨེ་ནས་དུང་དཀར་ནང་ཨེ་ནས་མ་ནོག། དུང་དཀར་ན་ཡང་ཆོས་ཀྱི་འཁོར་ལོ་གཉིས་ཀ་ཨེ་ནས་ཕུལ་ཏེ་ད་ལྷ་དང་མི་གཉིས་ཀའི་ཚབ་བཅོས་ཏེ་དེ་ནས་ཆོས་འཁོར་བསྐོར་བར་དེ་ནས་སྟོན་པ་ད་ཉེ་རང་གདུལ་བྱ་སེམས་ཅན་ནས་ད་ལོ་ཡི་རིམ་པ་ནང་དེ་ཟུག་བསྟུན་ཏེ་ཉེ་རང་ཆོས་སལ་ལ་མཛད། དེ་ནས་སེམས་ཉེ་རང་ཁོ་རང་ལོ་ནང་རིམ་པ་ནང་བསྟུན་ཏེ་སོང་ན་ཁོ་རང་ད་འདོད་པ་ནང་བཞིན་བྱས་ནས་ཡ་ང་དང་ད་ཐར་པ་དང་དེ་ཟུག་ཐོབ་པ་ནོག་ཞུ་ཅེས་ཁོང་དེ་ཞུ་བ་ཞུས་ཀྱག་ཞུ་ནོག། དེ་སང་སྔ་ལ་དེ་ནས་གསུམ་པ་སྟོན་པ་མངོན་པར་རྫོགས་པ་སངས་རྒྱས་སི་སྟེང་ནས་ད་བདུད་རྩི་ལྟ་བུའི་ཆོས་ཤིག་ཁོ་ནི་སུ་ལ་བསྟན་ཀྱང་གོ་མི་ནུས་པའི་ དེ་ནས་རེ་ཞིག་མི་སྨྲ་ནགས་སུ་གནས་པར་བྱ་ཞུ་ཡིན་ཅིག་གི་ད་ཁོང་ད་པའི་ལུས་རྩལ་ཙོགས་སུ་ཆོས་པོ་ད་འཁོར་བ་ནས་ཡང་ཐར་ཅེས་སི་ཆོས་པོ་ད་ནི་ཧ་གོ་ཞུས་ཏེ། ད་ཡིན་ན་ཡང་སུ་བ་བསྟན་ན་ཡང་སུ་བ་བཤད་ན་ཡང་ཧ་གོ་ཅེས་ཤིག་མི་རུག་དུས་ལ་མ་བབས་སོ། སོང་པ་སང་རེ་ཞིག་གནས་སྐབས་ཅིག་དེ་ནས་སུའང་ཨེ་ཟུག་མ་མཛད་ད་ཡ་ཡིན་ནས་ག་བཞུགས་སེ་ཞེས་ཞུ་གི་དེ་ག་བཞུགས་སྐྱག་ཞུ་ནོག་དེ་དེ་དེ་ཟུག་གི་བདུན་ཕྲག་བདུན་བཞུགས་པ་སང་། དེ་ནས་ཐ་མ་བོ་ཨེ་ནས་ད་ཚངས་པ་ནང་བརྒྱ་བྱིན་གཉིས་ཀྱིས་ཨེ་ནས་ཆོས་འཁོར་བསྐོར་བ་བསྐུལ་བ་ཡང་ན་ཞུ་བ་ཕུལ་སྐྱག་ཞུ་ནོག་དེ་ནས་ཞུ་བ་ཕུལ་ལ་ཙོགས་ལ་ཡ་དེ་ནས་བདུན་ཕྲག་བདུན་ཚར་ན་མཉམ་པོ་དེ་ནས་ད་ཁོང་ཐུགས་ཀ་ཡ་ད་སུ་བ་ཤ་ཆོག་ག་ལ་ཐུགས་ཀ་ཁོང་ད་ནི་ང་རང་བླ་མ་གུན་ནི་གྲོངས་སེ་མི་རུག་ད་ནི་ཟུག་གི་ཐུགས་བསམ་ས་ལ་ན་མཉམ་པོ་དེ་ད་འཁོར་ལྔ་སྡེ་བཟང་པོ་ང་ལ་ང་ནང་མཉམ་པོ་ཀ་བ་ཅད་ཀ་ནས་ལྔ་སྡེ་བཟང་པོ་ད་ནི་ཁོང་ང་ཆོས་ཤིག་ང་ལ་བཤད་དེ་ན་ལ་བསམ་སེ་ན། དེ་ནས་འཁོར་ལྔ་སྡེ་བཟང་པོ་ཡ་དེ་ནས་ཆོས་བཤད་ད་མཛད་ཀྱག་ཞུ་ནོག་ད་ཆོས་བཤད་ཅེས་སི་ཕི་ཡ་ད་དེ་ཟུག་ཐུགས་ཀ་དགོངས་སྐྱག་ལེ། དེ་ནས་ཡུལ་ཝཱ་ར་ཎ་སི་ཕྱོགས་ཀ་ཁོང་ཡོད་མཁན་པོ་ངོ་ཤེས་སེ་གཟིགས་པ་སང་དེ་ནས་ཡུལ་ཝཱ་ར་ཎ་སི་ཕྱོགས་ཀ་ཕེབས་སེ་ན། དེ་ནས་ཡུལ་ཝཱ་ར་ཎ་སི་ཡ། དག་ས་འོ་ན་འོ་དེ་རི་དྭགས་ཀྱི་ཚལ་བའི་ནང་ཁོང་བཞུགས་སེ་དེ་ཁྱེད་ན་མཉམ་པོ་དེ་རུ་ཕེབས་སྐྱག་ཞུ་ནོག་ད་དེ་རུ་ཕེབས་ས་ན་མཉམ་པོ་ཐག་རིང་ནས་སྟོན་པ་ཕེབས་ས་ན་མཉམ་པོ་དེ་ནས་འཁོར་ལྔ་སྡེ་བཟང་པོས་དེ་ནས་ད་གྲོ་ཞུས་སེ་ད་འོ་ད་ང་ད་ཁོ་དམ་ཚིག་ཉམས་པ་འདུག་ག་ལེ། ད་དཀའ་བ་སྤྱད་མ་སྤྱད་ད་དེ་ནས་ཕི་ལོག་ཕྱི་འདོན་ཐང་རགས་པ་བསྟེན་ཏེ། ད་འདོན་ཐང་རགས་པ་ང་ལ་ད་ལོ་དྲུག་དཀའ་བ་སྤྱད་ཟ་ནས་ལོ་ད་སྟོན་པའི་ལོ་དང་པོ་གཉིས་ལ་ཡ་ཉི་མ་རེ་རེ་ཡ་འབྲུ་རེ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 ་འདོན་སྐྱག་ཞུ་ནོག་ལེ། འདུག་ག་ལེ། ད་འབྲུ་དང་ནས་ཅི་ན་ང་ད་རེ་རེ་འབྲུ་ཉི་མ་རེ་རེ་ཡ་འབྲུ་རེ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 ་འདོན་སྐྱག་ལེ། དེ་ནས་ཐ་མའི་ལོ་བཞི་བ་ཅང་མ་འདོན་ན་བཞུགས་སྐྱག་ཞུ་ནོག་ཅང་གང་མ་འདོན་ན་བཞུགས་སྐྱག་ཞུ་ནོག་ཐ་མའི་ལོ་བཞི་བ། སྐྱོད་པ་སང་ད་དེ་ཟུག་བཞུགས་སེ་ཡོད་དེ་སྟིང་ནས་དེ་སྟིང་ནས་དེ་ནས་བུ་མོ་ལེགས་སྐྱེས་པ་ས་ནས་ཡ་ཨི་ཟུག་ཞིག་ད་འདོན་ཐང་ཞིག་ཅིག་འདོན་ན་ན་མཉམ་པོ་དེའུ་འཁོར་ལྔ་སྡེ་བཟང་པོའི་སེམས་མེད་ན་མ་ནས་མ་བབ་པ་དེ་ནས་ཁོང་ཨི་ཀ་ཕེབས་སྐྱག་ཞུ་ནོག་ད་ཝཱ་ར་ཎ་སི་ཡ། དེ་ནས་དེ་ཀ་ཕེབས་ད་དེ་ཟུག་ཞིག་སོང་པ་སང་ད་ཁོང་སེམས་མེད་ན་སྟོན་པ་མ་ནས་ཨི་ཟུག་ཞིག་མ་ནས་ཨི་ཟུག་མ་ཆ། དེ་ནས་ང་དེ་སུ་ཡང་གུས་པ་མི་ཆོག་ང་དང་སུ་ཡང་བསྟེན་ནས་ག་ནས་མ་ནས་མི་ལངས་སེ་གཞན་ཨ་ནི་ཅིག་བླ་མ་དགེ་བའི་བཤེས་གཉེན་དེ་ཟུག་ཅིག་ཕེབས་པ་ན་མཉམ་པོ་རང་རང་ཀ་རུ་འདུག་སེ་ཡོད་ན་དེ་ག་ནས་ཡ་ཅིག་བཞེངས་ནོག་པ། ད་དེ་གུས་ཞབས་མཚོན་དོན་གུས་ཞབས་པའི་མཚོན་དོན་ཙོགས་ཤིག་ག་ད་དགེ་སློང་གི་ཚུལ་ད་གྲྭ་པ་ཞིག་ཡིན་ན་ནི་ཨ་ནི་འདོན་ཐང་ཞིག་འདོན་ནས་ཡོད་ན་འདོན་ཐང་ཞིག་འདོན་ནས་ཡོད་ན་དེ་ནས་བཞེངས་དགོས་ས་མ་ནོག་མ་བཞེངས་ད་བཞེངས་དགོས་ས་མ་ནོག་ལེ། ད་འདོན་ཐང་འདོན་ནས་དཀྱིལ་ལ་ཡ་བཞེངས་དགོས་ས་མ་ནོག་དེ་ཟུག་ཅིག་མ་ན་ལ་ཡ་སྤྱི་བཏང་ནས་དགེ་བའི་བཤེས་གཉེན་བླ་མ་དགེ་བའི་བཤེས་གཉེན་ཅིག་གཡས་གཡོན་ན་ཕེབས་པ་ན་མཉམ་པོ་མེད་ཁ་མེད་ཡ་བཞེངས་དགོས་ས་ནོག་དེ་གུས་པ་མཚོན་དོན་ཞུ་ནོག་དེ་ནས་ཁོང་ང་ད་ང་དང་མི་ལངས་ཟེར་ཏེ་ཞུས་སྐྱག་ཞུ་ནོག་དེ་ནས་ཅང་ཨི་ཟུག་ཞིག་ང་དང་ཨི་ཟུག་ཞིག་མི་ཅོ་ཟེར་ཏེ་ད་ཁོང་ང་འདུག་ག་ལེ། ཡིན་ན་ཡང་ད་སྟོན་པ་པའི་མདུན་ལ་ཅིག་ཐག་ཉེ་ཉེ་ཅིག་སླེབས་པ་ན་མཉམ་པོ་དེ་ནས་ཧ་ལམ་པའི་ཁོང་ཚང་མས་ཅིག་སེམས་མེད་ན་པའི་ཧ་རེ་ཞིག་ལས་ཏེ་འདུག་ག་ལེ། དེ་ནས་སྟོན་པའི་སྐུའི་འོད་ཟེར་ནང་གཟི་བརྗིད་ནང་དེ་ཟུག་པའི་ཧ་ལས་པ་ཅིག་ཡོད་པ་སང་དེ་ནས་དེ་བས་པའི་རང་མེད་པ་ཅིག་ཡར་ལངས་ཤོར་ཅེས་དང་དེ་ནས་པའི་རྟེན་བཤམས་ཅེས་འདུག་ག་ལེ། ང་དང་སྟོན་པ་བཞུགས་ས་བཅུག་ཅེས། འོ་ད་དེ་ཟུག་གི་དེ་ང་ད་གུས་པ་མཛད་ཅེས་དེ་ནས་ད་པའི་ཕྱག་ཕུལ་ཅེས་ཞབས་བསིལ་ཅེས་ད་གང་ལྟར་ཅི་ཡིན་ན་དེ་ཟུག་གི་པའི་གུས་པ་པའི་མ་ཅོ་རང་ཅོ་སོང་ཀྱག་ཞུ་ན་ད་སྟོན་པའི་སྐུ་དང་འོད་ཟེར་རེ་གཟི་བརྗིད་འོ་དེ་ཟུག་གི་བཞག་སྟེ། དེ་ནས་དེ་ཟུག་གི་ཁོང་དེ་ག་སྟོན་པ་བཞུགས་སྐྱག་ཞུ་ནོག་དེ་ནས་བཞུགས་ན་མཉམ་པོ་དེ་ནས་ད་སྟོན་པས་དེ་ནས་ཁོང་ད་ཆོས་ཞུས་སྐྱག་ལེ། དེ་ང་དང་ཨི་ཟུག་ཞུ་ད་གང་ལྟར་ད་འཁོར་ལྔ་སྡེ་བཟང་པོ་སུ་ནོག་ཞུ་ན་མཉམ་པོ་དེ་ནས་ད་དང་པོ་ཀུན་ཤེས་ཀུན་འདྲིས་ནས་ཡང་ཞུ་མཁན་པོ་ནོག་དེ་ནས་ད་ཐུལ་ཡོད་དོ་ནོག་ནས་ལང་པ་ཡོད་དོ་ནོག་མིང་ཆེན་ཡོད་དོ་ནོག་བཟང་ལྡན། འོ་དེ་ཟུག་གི་འཁོར་ལྔ་སྡེ་བཟང་པོ་དེ་ཟུག་ཞིག་ཡིན་ནོག་ལེ། ད་འཁོར་ལྔ་སྡེ་བཟང་པོ་འོ་ན་ཆོས་ཅི་གསུང་ང་མཛད་ཀྱག་ཟེར་ན་སྤྱི་བཏང་ནས་ད་ཁོ་དེ་ཟེར་ན་ཆོས་ཕྲན་བུ་ཕྲན་བུ་ཕྲན་བུ་ད་ཆོས་ཆུན་ཆུན་བསླབ་བྱ་ཙོགས་དེ་ཟུག་ད་མ་ནས་མང་པོ་གསུང་ང་མཛད་ཀྱག་དེ་ཡིན་ན་ཡང་ད་གཙོ་བོ་དེ་ཟེར་ནས་ད་འཁོར་ལོ་དང་པོ་བདེན་པ་བཞི་ཞུ་མཁན་པོ་འདུག་བ་ལེ། འོ་ད་ཅ་ཏ་ཝཱ་རི་ཨཱརྱ་སཏྱ་ནི་ཞུ་ནང་མི་རུ་གང་ལྟར་འཕགས་པའི་བདེན་པ་བཞི་ཞུ་མཁན་པོ་ནོག་ད་བདེན་པ་བཞི་ཞུ་མཁན་པོ་དེ་ཟ་ནས་ད་ཅི་ནོག་ཞུ་ན་ད་འཁོར་ལོ་ང་ད་ཐེག་པ་དམན་པ་ཙོགས་ཤིག་ན་སངས་རྒྱས་ཤེས་སི་རྒྱུ་མཚན་ཅི་ནོག་ཟེར་ན་ཆོས་འཁོར་སྐོར་ལ་གདུལ་བྱ་སེམས་ཅན་གྱི་སྡུག་བསྔལ་ལ་འཁོར་བའི་རྒྱ་མཚོ་ནས་ཐར་བཅུག་ཅེས་སི་ཕི་ཡ། འོ་ན་དེ་ཕི་ཡ་ཅི་མཛད་ཀྱག་ཟེར་ན་ཆོས་ཀྱི་འཁོར་ལོ་སྐོར་ར་མཛད་ཀྱག་ཆོས་ཀྱི་འཁོར་ལོ་ཅི་སྐོར་ར་མཛད་ཀྱག་ཟེར་ན་བདེན་པ་བཞི་སྐོར་ར་མཛད། སོང་པ་སང་བདེན་པ་བཞི་བོ་ད་ཧ་ལས་པའི་ཁག་ཅན་ཟེར་ནོག་ལེ། ཨེ་ཟུག་གི་ཐེག་པ་དམན་པ་ཙོགས་ཤིག་ཡིན་ན་ང་དང་ཐེ་ར་ཝ་དའི་ནང་ཡིན་ན་དེ་ནི་ཁོང་ཀ་རུ་ཡིན་ན་ད་ང་དང་སྐྱབས་འགྲོ་སྐྱོར་ར་ཙོགས་ལ་ཡ་པའི་ཁོ་རང་ད་སྐྱབས་འགྲོ་མ་ཞུ་ཅི་ཞུ་ཤོག་ང་དང་ད་ཤེས་རབ་སྙིང་པོ་སྐྱོར་ར་ཙོགས་ལ་ཡ། ཡང་ང་དང་ད་ཅི་ན་ང་དང་སྐྱབས་འགྲོ་སེམས་བསྐྱེད་འདོན་ན་ཙོགས་ཤིག་ག་ད་ཁོང་སྐྱབས་འགྲོ་སེམས་བསྐྱེད་ད་ཅོ་ནོག་ང་ལ་ཡ་ཁོང་ནས་ཁོ་རང་ནས་ཟུག་ཤིག་ན་ཅོ་ནོག་དེའུ་ཅོས་ཏེ་ད་ཐེངས་མ་གསུམ་ཅོས་ཏེ་སྟིང་ནས་དེ་སྟིང་ནས་པའི་ཀ་རུ་ཡིན་ན་ད་ཁོ་ནས་མདོ་ཞིག་འདོན་ན་ནོག་ལ་དེའུ་ཀ་དེ་ན་ང་དང་ཁོ་ནས་ཨི་ཟུག་ད་ཆོས་ཀྱི་འཁོར་ལོ་མདོ་འདུག་ག་ལེ། འོ་ད་བདེན་པ་ཁོ་རང་ འཁོར་ལོ་དང་པོ་བོ་མེན་ཀ་རུ་ཨིན་ནའང་པེ་ང་ཏང་མ་ཎི་དོན་ན་ཙོགས་འོ་དོ་དོན་ན་ནོག་ལེ། ཁོང་པེ་ཧ་ཤུ་ས་ཅན་སིས་ཏེ་བདེན་པའང་ཨིན་ནོག་པ། སྐོར་ཆོས་ཀྱི་འཁོར་ལོ་དང་པོ་བོ་ཏེ་བོ་སྐོར་ར་མཛད་ཀྱག། ཏེ་ཁོ་ནེ་ཅིག་ང་ཏང་ཟུག་པེ་ན་ཁོ་རང་ཆོས་ཀྱི་འཁོར་ལོ་ཏེ་ནའང་མ་ནེ་ཡོད་མེད་དེ་ནོག་པ། ད་ཁོ་ཆོས་ཀྱི་འཁོར་ལོ་གཉིས་པ་ནང་གསུམ་པ་ཞིག་ག་ཅིག་ཁོ་ནེ་ནམ་རྒྱུན་ནེ་ཞུ་བ་མ་ནོག། ཆོས་ཀྱི་འཁོར་ལོ་སྐོར་ཀྱག་ཞུ་ན་ཉམ་པོ་དང་པོ་བོ་ཨིན་ནོག་ད། ཏེ་བོ་མ་ཧ་ལས་པའི་ས་ཅན་ཟེར་ནོག། ས་ཅན་རྩི་ཡ་གཅིག་པོ་མ་ནེ་ལ་ཆོས་འཁོར་ལོ་དང་པོ་བདེན་པའི་ཁོ་རང་མ་ས་ཅན་ནང་ཨི་ཟུག་ཧ་གོ་ཤེས་མ་ནེ་མཁྱེན་གོ་ཤེས་གསལ་པོ་ཆོས་སུ་མཁྱེན་གོ་ཤེས་པོ་མ་ཁག་ཅན་ནོག། ད་ཏེ་མང་སེ་ཅིག་གསལ་པོ་ཅོས་ཏེ་ཞུ་ཅེས་ལ་ཡ་ད་དུས་ཙ་པིག་ཞིག་འགོར་ར་ནོག། ད་ཨིན་ན་ཡང་དེ་རིང་ངས་མདོར་བསྡུས་ཅོས་ཏེ་ཡང་ངས་ཚིག་མགོ་མོས་མོས་ཅོ་ན། ཉེ་ཞ་ཚང་མས་ཏེ་ཐོག་ཡ་ཐུགས་སྣང་མཛད་ཅེས་དང་སློབ་སྦྱོང་མཛད་ཅེས་སེ་དོན་གཉེར་དང་འདུན་པ་སྐྱེ་ཅེས་དང་ཡང་ཁོ་རང་ས་བཀྲ་ཙོགས་ཤིག་བསྟན་ན་སྟིང་ནེ་ཡང་ཏེ་ང་ཏང་ད་ཡང་ཏེ་ཟུག་གི་ནང་པའི་ཆོས་སི་སྐོར་ལ་ཡ་སློབ་སྦྱོང་མཛད་མྱོང་མེད་མཁན་ཅིག་ཨིན་ན་ཡང་ནང་པའི་ཆོས་སི་སྐོར་ལ་སློབ་སྦྱོང་མཛད་ཅེས་སེ་ང་ཏང་ལམ་ཙོགས་ཤིག་ཐོབ་ཆ་ནོག་པ། ཤོད་པ་སང་ནི་མགོ་ཙོགས་ད་གང་ལྟར་མདོར་བསྡུས་ཙོགས་ཤིག་ཅོས་ཏེ་ཅི་དང་ཞིག་ཞུ་ན། ཏེ་ཟ་ནེ་བདེན་པ་བཞི་གསུང་བ་མཛད་ཀྱག་གསུང་བ་ལེ། ད་བདེན་པ་བཞི་ཞུ་མཁན་པོ་ཅི་དང་ནི་ཏེ་ཟ་ནེ་བདེན་པ་ཟེར་དུག་པ་ལེ། ད་ཕྱག་དཔེ་གུན་ནི་ན་ཉེ་རེ་ཞིག་ན་འཕགས་པའི་བདེན་པ་བཞི་ཞུས་སུ་ཀྱག། ཏེ་མདང་དེ་ར་ཚིག་མདོར་བསྡུས་ཅོས་ཏེ་ཨིན་ནའང་ད་གང་ལྟར་ག་ཟུག་ཞིག་ཨིན་ནའང་བདེན་པ་བཞི་བདེན་པ་བཞི་ཞུ་རུ་བ་ལེ། འོ་ཏེ་ན་ཧོ་ཨིན་ནོག། ད་འཕགས་པའི་བདེན་པ་བཞི་ཅི་དང་ནི་བདེན་པ་བདེན་པ་ཞུ་མཁན་པོ་ང་ཏང་ཡིན་བདེན་པ་དང་རྫུན་ནང་བདེན་པ་ཞུ་ཅེས་མ་ན་འོ་ད་དངོས་པོའི་གནས་ཚུལ་བདེན་པ་དངོས་པོའི་གནས་ཚུལ་ནང་མཐུན་ཏེ་ཡོད་མཁན་པོ། འདུག་ག་ལེ། ད་ཅི་ནོག་ཞུ་ན་ཉམ་པོ་སྤེ་ར་ཙོགས་ཤིག་གི་ནང་སྤེ་ར་རྫུན་ཟེར་ན་ཉམ་པོ་ཟེར་རྣམ་ཅོག་ག་ཚོར་མཁན་པོ་ཡང་ན་ཟེར་མཁན་པོ་ནང་དངོས་པོའི་གནས་ཚུལ་གཉིས་ཀ་མ་མཐུན་ན་ཡོད་ན་ང་ཏང་སྤེ་ར་རྫུན་ཟེར་ཅེས་མ་ན། ཡང་བདེན་པ་མ་ན་ལ་ཡང་བདེན་པ་མན་མཁན་པོ་ཡང་བཅོས་མ་བོ་ཨིན་ན་ཏེ་བོ་ང་ཏང་རྫུན་འདུག་ག་ལེ། འོ་ཏེ་ཟུག་ཞིག་ག་ཞུ་རུ་བ་ང་ཏང་ཅི་དང་ནི་རྫུན། ཏེ་དག་ས་ཨི་བོ་ཅི་ནོག་ཞུ་ན་ཉམ་པོ་འཕགས་པའི་བདེན་པ་ཞུ་མཁན་པོ་ང་ཏང་ཀ་ཙོགས་ལ་ང་ཏང་མི་མཐོང་ང་ཏང་ད་མཐོང་ང་ཙོགས་ལ་ཡ་དོན་དག་ག་ཡ་བསྟན་ན་ཙོགས་ཤིག་དངོས་པོའི་གནས་ཚུལ་ལ་ཡང་བསྟན་ན་ཙོགས་ཤིག་ཡོད་མཁན་པོ་བདེན་པ། ཀ་བོ་ནོར་ཏེ་མན་མཁན་ཀ་བོ་འཁྲུལ་ཏེ་མན་མཁན་ཅིག་ག་ནོར་བ་མ་མཐོང་བ་འཁྲུལ་བ་མ་མཐོང་བ་བདེན་པ་ཁོ་ར་མཐོང་མཁན་ནི་ཅ་ལག་པོ་བདེན་པའི་བདེན་པ་ཟེར་མཁན་པོ་ཏེ་བོ་ནོག་ལེ། ད་འོ་ན་སུའི་ནོར་བ་མ་མཐོང་བ་སུའི་འཁྲུལ་པ་མ་མཐོང་བ་ཟེར་ན་ཉམ་པོ་འཕགས་པའི་གང་ཟག་གུན་ནི་འདུག་ག་ལེ། འོ་ད་སྐྱེས་བུ་ཕལ་པ་གུན་ནི་ངོ་ལ་མན། ང་ཏང་སྐྱེས་བུ་ཕལ་པ་གུན་ནི་ཏེ་བོ་ང་ཏང་ད་ཅི་ཞུ་ང་ཏང་སྐྱེས་བུ་ཕལ་པ་གུན་ནི་ནོར་ཏེ་འཁྲུལ་ལ་ཀྱག་ལེ། ད་འོ་ན་སུའི་ངོར་ལ་མ་འཁྲུལ་མཁན་མ་ནོར་མཁན་ཨིན་ནོག་ཞུ་ན་ཉམ་འཕགས་པ་གུན་ནི་ཞུ་ག་འཕགས་པའི་གང་ཟག་གུན་ནི་གཟིགས་ས་ན་ཉམ་པོ་ཏེ་བོ་བདེན་པ་མཐོང་བ་ཀྱག། ཅིའི་བདེན་པ་མཐོང་བ་ཀྱག་ཞུ་ན་ཉམ་པོ་ད་ཏེ་བོ་བདེན་པ་སྣ་ཁ་བཞི་ཡོད་དོ་ནོག། འདུག་ག་ལེ། འོ་ད་སྡུག་བསྔལ་བདེན་པ། ཨེ་ནི་ཀུན་འབྱུང་བདེན་པ། ཨེ་ནི་འགོག་པའི་བདེན་པ། ཨེ་ནི་ལམ་གྱི་བདེན་པ་ཞུ་ཨིན་ཅིག་ད་བདེན་པ་བཞི་པོ་ཏེ་བོ་ནོག་སོང་བ་ལེ། ད་སྡུག་བསྔལ་བདེན་པ་ཞུ་མཁན་པོ་ནང་ཀུན་འབྱུང་བདེན་པ་ཞུ་མཁན་པོ་ཀ་ཟུག་གི་ང་ཏང་འཁོར་བའི་ནང་སྐྱེ་ཡ་ཟེར་ཏེ་འཁོར་བའི་ནང་འཇུག་རིམ་སོང་བ་ལེ། འཁོར་བའི་ནང་ཀ་ཟུག་གི་སྐྱེ་ཡ་ཟེར་ན་ཉམ་པོ་རྒྱུ་ཀུན་འབྱུང་ཞིག་གི་དབང་གིས་ཨེ་ནི་འབྲས་བུ་སྡུག་བསྔལ་པོ་ང་ཏང་མྱོང་བ་ཟེར་མཁན་པོ་ང་ཏང་འཁོར་བའི་ནང་འོ་ད་ཀུན་འབྱུང་གི་དབང་གིས་འཁོར་བའི་ནང་ཡང་སྐྱེ་བ་ལེན་ཏེ་དེ་ནི་ང་ཏང་སྡུག་བསྔལ་གསུམ་རྒྱུན་ཆད་མེད་པ་ན་ར་ཞུ་མཁན་པོ་ད་གང་ལྟར་འཁོར་བའི་ནང་འཇུག་རིམ་པོ་ནོག་ལེ། འཁོར་བའི་ནང་ཀ་ཟུག་གི་སྐྱེ་འཇུག་མཁན་པོ། འགོག་པའི་བདེན་པ་ནང་ལམ་གྱི་བདེན་དག་ས་ཀུན་འབྱུང་ནང་སྡུག་བསྔལ་བདེན་པ་ཞུ་མཁན་པོ་རྒྱུ་འབྲས་ཟེར་ནོག། རྒྱུ་ཀུན་འབྱུང་ངི་བཞག་སྟེ་འབྲས་བུ་སྡུག་བསྔལ་ཡོང་ཅེས། ཏེ་རྒྱུ་འབྲས་ཅིག་འདུག་ག་ལེ། ཏེ་རྒྱུ་འབྲས་པོ་ཅི་རྒྱུ་འབྲས་ཞུ་ན་འཁོར་བའི་ནང་ཀ་ཟུག་གི་སྐྱེ་ཟེར་མཁན་ནི་རྒྱུ་འབྲས་པོ་ནོག། ད་གསུམ་པ་འགོག་པའི་བདེན་པ་ནང་ལམ་གྱི་བདེན་པ་ཞུ་མཁན་པོ་འཁོར་བའི་ནང་ནེ་བིང་བ་ཕི་ལོག་ག་ཀ་ཟུག་བིངས་ཏེ་ཡོང་། འཁོར་བའི་ནང་ནེ་ཐར་རེ་ང་ཏང་ཐར་བའི་གོ་འཕང་པོ་ཐོབ་པ་ལ་ཨེ་ནི་ཐར་བའི་འཇུག་རིམ་འོ་ད་ཐར་བའི་ས་སྐྱོད་ཅེས། ཡང་ན་འཁོར་བའི་ནང་ནེ་ཡང་ཅིག་ང་ཏང་ཐར་ཅེས། འོ་ཐར་ཅེས་ཡང་རྒྱུ་དང་འབྲས་བུ་གཉིས་ལེ། ཐར་ཅེས་སི་རྒྱུ་བོ་ཅི་ནོག་ཞུ་ན་ཉམ་པོ་ལམ་བདེན་བསྒོམས་ཏེ་ད་ལམ་བདེན་བསྒོམས་ཏེ་ཨེ་ནི་ད་ཐར་མཁན་པོ་ཨེ་ནི་འགོག་པ། འོ་ཏེ་ཟུག་ནོག་ལེ། འདུག་ག། འཁོར་བའི་ནང་ལོགས་ཆ་ཅེས་སི་རྒྱུ་འབྲས་གཉིས། འཁོར་བའི་ནང་ནེ་ཕི་ལོག་བིང་ཅེས་སི་རྒྱུ་འབྲས་གཉིས་པོ་ཏེ་ཟུག་ནོག་ལེ། ད་ཏེ་བོ་སྤྱིར་བཏང་ནེ་བཤད་ན་ཨི་བོ་ཧ་ལས་པའི་ཅིག་ཁག་ཅན་ཅིག་ནོག་ལེ། དཔེ་ཁག་ཅན་ཅིག། ང་ཏང་ཅི་ཕི་ཡ་ཞུ་ན་ཉམ་པོ་ཏེ་ནི་ཁོ་རང་སངས་རྒྱས་བཅོམ་ལྡན་འདས་ཨིན་ན་ཡང་ང་ཏང་ཏེ་ནི་ད་རྒྱལ་པོའི་སྲས་ལ་ཅིག་འཁྲུངས་ཏེ་ཨིན་ནོག། ཏེ་ང་ཏང་གཞོན་ནུ་དོན་གྲུབ་ཨིན་ན་ཡང་ཨེ་ནི་ད་རྒྱལ་པོའི་མཁར་སྤངས་ཏེ་ ཨེ་ནི་ཁྱིམ་ནས་ཁྱིམ་མེད་པ་ཅིག་རབ་ཏུ་བྱུང་ཅེས་སི་ང་ལ་ད་ཐུགས་ཐག་བཅད་ད་ས་ང་ལ་ཡ་འཁོར་བ་ངེས་འབྱུང་སྐྱེས་ཏེ་ནོག་པ། འཁོར་བ་ངེས་འབྱུང་པོ་ག་ཟུག་སྐྱེས་ཀྱག་ཞུ་ན་མཉམ་པོ་དེ་ནི་ད་ཕྱོགས་བཞི་ཡ་ཕེབས་ཟ་ནས་ཡ་ཨེ་ནི་རྒ་བའི་སྡུག་བསྔལ་ཡིན་འགྲོ། ན་བའི་སྡུག་བསྔལ་ཡིན་འགྲོ། ད་པེ་མི་རྒད་པོ་སོང་སྟེ་པེ་སྡུག་བསྔལ་ཡོང་མཁན། ཡང་མི་ཟུར་མོ་ཡོང་སྟེ་པེ་སྡུག་བསྔལ་ཡོང་མཁན། ཡང་ན་མི་ཤི་སྟེ་དེ་ནི་ཟུག་རོ་ཁྱེར་ར་ཙོགས་དེ་ཟུག་ཁོང་ངི་ཅིག་མཐོང་ང་ན་མཉམ་པོ། དེ་ནི་ད་ཡུ་པེ་ཅི་ནོ་ཞུ་ནི་ད་ཁོ་ན་ཅིག་ཁ་ལོ་བ་འདུག་ག་ལེ། འོ་ད་ཨི་ཟུག་པ་ཅིག་དྲིས་ན་མཉམ་པོ་དེ་ན་ད་ཨི་ཟུག་ཡིན་ནོག་ཨི་ཟུག་ཡིན་ནོག་ཞུ་ཡིན་ཅིག་ད་པེ་ཁོ་རང་ང་དེ་ལུས་སི་ང་དང་འབྱུང་བ་མ་ཉམས་པ་ཟུར་མོ་ཡོང་ཅེས། དེ་ནས་བང་ཅིག་ག་དེ་ནས་ང་དང་ལོ་རྒས་སེན་རྒས་སེན་ཅིག་གི་དབང་པོ་གུན་ནང་ཉམས། གཟུགས་པོའི་བཅུད་པོའང་ཉམས། གཟུགས་པོའི་ནུས་པ་བོའང་ཉམས་སེ་ཉམས་སེ་དེ་ནས་པེ་ཉམ་ཐག་པེ་རང་ར་ཅི་ནང་མ་ཁྱུད་མཁན་འདུག་ག་ལེ། རང་ར་རྐང་པ་བའི་ཀ་ང་དང་ལངས་མི་ཐུབ་ཅེས་ཙོགས་ཡིན་ནང་འདྲ། ཡང་ང་དང་མིག་གི་དབང་པོས་མི་མཐོང་ཅེས་ཡིན་ནང་འདྲ། རང་རང་གཟུགས་པོ་རང་རང་མི་ཐག་ཅེས་ཡིན་ནང་འདྲ། རང་རང་པེ་དཀགས་པོ་འདུག་ག་ལེ། འོ་ད་ཅིག་རྒ་བའི་སྡུག་བསྔལ་དེ་ན་ཙོགས་ལ་ཡ་དེ་ནས་ང་དང་ཤི་དེ་ན་པེ་ང་དང་རོ་ཨི་ཟུག་གི་ཆ་ན་མཉམ་པོ་དེ་ཅི་ནོག་ཞུ་ན་མཉམ་པོ་དེ་ནས་དེ་འོ་ང་དང་ད་པེ་ད་ཡུ་ཨི་ཚེ་འདུ་བྱེད་པོ་ཚར་ཏེ་ནོག། ཨི་ཚེ་འོ་ཚར་ཏེ་ནོག། ད་ཡུ་ཟུ་ལུས་པོ་མ་ནས་མ་ལུས་ས་ནོག། དེ་ལུས་པོ་ནི་ཧྲག་ག་ནོག། དེ་ཟུག་གི་ནོག་ཞུ་ཡིན་ཅིག་ད་ཨི་ཟུག་ཞུ་ན་མཉམ་པོ་ད་ནི་ཡུ་ད་སུ་ནོག། ད་ཨི་མི་ཁ་ཅིག་ག་ཡོད་ནོག་ག་སུ་ནོག། ཨི་ཁོ་ན་ཅི་ཟུག་ཅི་ཡོང་སུ་ནོག། ཁོ་ན་ཨི་མི་ཚང་མ་ཡོང་ཅེས་ཡོད་མཁན་ཅིག་ནོག། མི་ཁ་ཅིག་ག་ཡོང་ཅེས་ཡོད་ནོག། དེ་ཟུག་ཅིག་ཞུ་ན་མཉམ་པོ། དེ་ནས་ཁོང་ངི་དེ་ནས་ད་དྲི་བ་བའི་ཡིན་ནོག། ད་ཁོ་རང་སྐྱེས་པ་ཐ་མ་ཤི་བ་ཞུ་ཅེས་ང་དང་སྐྱེས་ཏེ་ཡོད་མཁན་ནི་ད་གང་ལྟར་མི་འགྲོ་བ་སེམས་ཅན་ག་ཟུག་ཅིག་ཡིན་ན་ཡང་དེ་ནས་ང་དང་ཅིག་ཟུར་མོ་ཡོང་ཅེས་དང་རྒད་པོ་རྒས་པའི་སྡུག་བསྔལ་དང་ཤི་བའི་སྡུག་བསྔལ་བོ། དེ་ནས་ཚང་མ་དེ་ཟུག་ཞིག་ཆ་དགོས་ས་ནོག་ཞུ་ཅེས། དེ་ཟུག་ཞུ་ན་མཉམ་པོ་དེ་ནས་དེ་བ་པེ་ངེས་འབྱུང་སྐྱེས་སེ་ད་མ་ནས་མི་རུ་ཁ་ང་རྒྱལ་པོའི་ཁ་རེ་ན་ཡོད་ན་ཡང་དེ་ནས་རྒ་བ་དང་ན་བའི་སྡུག་བསྔལ་བོ་ཡོང་ཅེས་ཡོད། འཆི་བའི་སྡུག་བསྔལ་བོ་ཡོང་ཅེས་ཡོད་ན་ད་དེ་ནང་ནས་ཡང་པད་ཁོ་རང་ཐར་ཏེ་ཡ་ཐར་བ་ཞིག་མེད་ཁ་མེད་ཐོབ་དགོས་ཤེས་འདུག་ག་ལ། ད་བདེན་པ་དེ་ནང་ནས་ཐར་ཅེས་སི་ཐབས་པོ་བཙལ་ལེ་བསམ་སེ་དེ་ཟུག་ཞིག་ཐུགས་ཀ་དགོངས་སེ་དེ་ནས་ང་དང་རྒྱལ་པོའི་མཁར་བོ་སྤངས་སེ་དེ་ནས་ང་དང་ཅིག་ཁྱིམ་ནས་ཁྱིམ་མེད་པ་ཅིག་རབ་ཏུ་བྱུང་བ་ལ་ད་མ་ཅིག་བིང་སྐྱག་ཞུ་ད་འོ་དེ་ཟུག་ཞུ་ནོག་ག་ལེ། ད་དེ་ན་ཙོགས་ལ་ཡང་ང་དང་སྡུག་བསྔལ་བོ་ཁེ་ཏེ་ན་དེ་ནི་བདེན་པ་ཡིན་ནོག། ང་དང་སྤྱི་བཏང་ནས་ང་དང་སྡུག་བསྔལ་སྡུག་བསྔལ་ཞུ་མཁན་བོ། མི་ཚང་མས་ང་དང་ཚོར་ཅེས་སི་སྡུག་བསྔལ་བོ་ང་དང་ད་དང་འདི་རེ་ང་དང་སྡུག་བསྔལ་སྡུག་བསྔལ་ཞུ་མཁན་བོ་ང་དང་ད་ཚོར་བ་སྡུག་བསྔལ་བོ་ཡིན་ནོག་ལེ། ད་སེམས་ནང་ཚོར་བ་ཡོད་པའི་སྡུག་བསྔལ་ད་ག་ཟུག་ཨི་ཟུག་ནས་ད་ཨི་སྡུག་བསྔལ་བོ་ག་ཟུག་ཅིག་ནོག་ཞུ་ན་མཉམ་པོ་དེ་ནི་ཀ་བོ་ང་དང་མྱོང་བ་ན་མཉམ་པོ་པེ་སེམས་སྐྱིད་པོ་མི་ཡོང་ཅེས་སེམས་མི་བཟོད་ཅེས་ཨི་ཟུག་ཏུ་ཞིག་དང་བྲལ་ཅིག་ག་བསམ་པའི་བསམ་པ་སྐྱེ་ཅེས་འདུག་ག་ལེ། འོ་དེ་ཟུག་གི་ནོག་པ། ང་དང་པེ་ད་རེ་བ་སྐྱིད་པོ་ཞིག་བཅོས་སེ་ནོག། ད་སྐྱིད་པོ་ཞིག་ཡོང་སེ་དེ་ཐ་མ་བོ་ད་པེ་ཐང་ཆ་ཅེས་འདུག་ག་ལེ། སེམས་ནང་པེ་མི་བཟོད་ཅེས་སི་ང་དང་ཚོར་བ། འོ་དེ་ཟུག་པ་ང་དང་ཚོར་བ་སྡུག་བསྔལ་ཞུ་ནོག། ད་ཚོར་བ་སྡུག་བསྔལ་ཞུ་མཁན་བོ་ང་དང་སྡུག་བསྔལ་ལ་ཡ་སངས་རྒྱས་སི་ང་དང་སྡུག་བསྔལ་གྱི་སྡུག་བསྔལ། ཨེ་ནི་འགྱུར་བའི་སྡུག་བསྔལ་ཁྱབ་པ་འདུ་བྱེད་ཀྱི་སྡུག་བསྔལ་ཞུ་མཁན་པོའི་ནང་ནས་དང་པོ་སྡུག་བསྔལ་ལས་སྡུག་བསྔལ་ཡིན་ནོག་ལེ། སྡུག་བསྔལ་གྱི་སྡུག་བསྔལ་ཞུ་མི་རོ་ལེ། ད་སྡུག་བསྔལ་གྱི་སྡུག་བསྔལ་ཟེར་ན་སྡུག་བསྔལ་དང་པོ་བོ་སྡུག་བསྔལ་གྱི་སྡུག་བསྔལ་ཟེར་དོ་ལེ། སྡུག་བསྔལ་དང་པོ་བོ་ཅི་ནོག་ཟེར་ན་ང་དང་ཟག་བཅས་ཉེར་ལེན་གྱི་ཕུང་པོ་ནོག་ལེ། འདུག་ག་ང་དང་ཟག་བཅས་ཉེར་ལེན་གྱི་གཟུགས་པོ་ང་དང་གཟུགས་ཕུང་པོ་ནོག། གཉིས་པ་སྡུག་བསྔལ་ཟེར་མཁན་པོ་ཚོར་བ་སྡུག་བསྔལ་བོ་ནོག་ལེ། དང་པོ་ཟག་བཅས་ཉེར་ལེན་གྱི་ཕུང་པོ་ཨ་བརྟེན་ཏེ་ཡོང་མཁན་ནི་ཚོར་བ་སྡུག་བསྔལ་བོ་ཞུས་ཏེ་ནོག། ད་ཅི་ཟག་བཅས་ཉེར་ལེན་གྱི་ཕུང་པོ་རྐང་པ་ལག་པ་མགོ་མིག་དཀར་རོ་ཡིན་ནང་དེ་ཟུག་གི་སོང་ལེ། ད་དེ་བ་བརྟེན་ཏེ་ང་དང་བརྟེན་ཏེ་ང་དང་སྡུག་བསྔལ་བྱུང་ད་དཔེར་ན་ང་དང་མགོའི་ཟུར་མོ་ཡོང་ན་མགོ་ཟག་བཅས་ཉེར་ལེན་གྱི་ཕུང་པོ་སོང་། དེ་བའི་ཟུར་མོ་ཡོང་ན་དེ་བ་བཞག་སྟེ་བརྟེན་ཏེ་ཡོང་མཁན་ནི་ཚོར་བ་སྡུག་བསྔལ་བོ་སོང་བ་ལ་ད་དེ་བོ་སྡུག་བསྔལ་གྱི་སྡུག་བསྔལ། ད་སྡུག་བསྔལ་གྱི་སྡུག་བསྔལ་བོ་ང་དང་ཚང་མ་པ་ད་ནོག། དང་དེ་རིང་སྡུག་བསྔལ་རག་སྡུག་བསྔལ་རག་ཟེར་མཁན་བོ་སྡུག་བསྔལ་གྱི་སྡུག་བསྔལ་བོ་ཞུས་ཏེ་ནོག། དེ་བོ་ང་དང་སུ་ཞིག་གི་ནང་ཧ་གོ་ཅེས་ཟེར་ནོག། ད་དེ་བོ་རྒྱལ་ལ་ཞིག་མན་མཁན་ནང་དེ་ག་ནི་ག་ནི་ཐར་དགོས་ཤེས་ཟག་བསམ་པའི་བསམ་པ་བོ་སུ་ཡིན་ན་ཀྱང་ང་དང་ཚང་མ་ནི་ལ་དུད་འགྲོ་བ་ལང་གུན་ནང་དེ་ཟུག་པ་ད་ཆ་ནོག་ལ་ཧ་གོ་ཏེ་ནོག། ཁོ་ཡང་བསམ་མ་ནོག་གི་ང་སྐྱིད་པོ་མི་རག་སྡུག་བསྔལ་རག་སྡུག་བསྔལ་བོ་མེད་མཁན་ཆ་ན་ཁོ་ཡང་བསམ་ཐུབ་པ་ནོག་ལ། ད་དེ་ཙམ་མ་ནི་ལ་སངས་རྒྱས་བཅོམ་ལྡན་འདས་སི་ང་དང་ཨེ་ནི་དེ་ནི་སྡུག་བསྔལ་འཕགས་པའི་བདེན་པའོ་ཞུ་ན་མཉམ་པོ་ད་སྡུག་བསྔལ་ཞུ་ན་མཉམ་པོ་འོ་ད་ཅི་ཧ་གོ་ཀྱག་ད་ཁོ་རང་ཀ་བོ་ང་དང་འཕགས་པའི་གང་ཟག་གུན་ནི་དེ་བོ་བདེན་པ་ཧ་གོ་མཁན་ང་དང་སོ་སོ་སྐྱེ་བོ་མི་ཕལ་པ་གུན་ནི་ཧ་མ་གོ་མཁན་བོ་ཅི་ནོག་ཞུ་ན་མཉམ་པོ་ད་གཙོ་བོ་འགྱུར་བའི་སྡུག་བསྔལ་བོ་ཡིན་ནོག་ལེ། འདུག་ག། ད་འགྱུར་བའི་སྡུག་བསྔལ་བོའང་ད་འོ་ན་མི་ཕལ་པ་ཚང་མས་ཧ་གོ་མ་ནོག་ཟེར་ན་དེ་བོ་མ་ནོག། འགྱུར་བའི་སྡུག་བསྔལ་བོ་ང་ཏང་ཅིག་ནང་པའི་ཆོས་དང་དེ་ཟུག་ག་སློབ་སྦྱོང་མཛད་མཁན་ཡིན་འགྲོ་ཡང་ན་གྲུབ་མཐའ་ཅིག་ག་ང་ཏང་སློབ་སྦྱོང་མཛད་མཁན་ཅིག་ཡིན་ན་དེ་ནི་ཁོ་ནས་ཧ་གོ་ནོག། འགྱུར་བའི་སྡུག་བསྔལ་འོ་ན་འགྱུར་བའི་སྡུག་བསྔལ་བོ་ཅི་ནོག་ཞུ་ན་མཉམ་པོ་མདང་དེ་རིང་ང་ཏང་སྐྱིད་པོ་ཟག་བཅས་ཀྱི་ང་ཏང་ཚོར་བ་བདེ་བ་འོ་ད་ལས་དང་ཉོན་མོངས་ཞིག་ག་ཅིག་འབྲེལ་ཏེ་ང་ཏང་དགེ་བ་ཞིག་བཅོས་ཏེ་དེ་བ་ང་ཏང་ཅིག་ང་ཏང་ཟག་བཅས་ཀྱི་ད་དགེ་ཨི་ཟུག་ཡོད་ནོག་པ། བདེ་བ་སྐྱིད་པོ། འོ་ད་མདང་དེ་རིང་སྐྱིད་པོ་ང་ཏང་མི་ཕལ་པ་ཞིག་ག་ཡོང་མཁན་ནི་སྐྱིད་པོ་བོ་ཡིན་ནོག་ལེ། འོ་དེ་སྐྱིད་པོ་བོ་ང་ཏང་སྡུག་བསྔལ་ཡིན་ནོག་ཞུས་ཏེ་ང་ཏང་འགྱུར་བའི་སྡུག་བསྔལ། འགྱུར་བའི་སྡུག་བསྔལ་ཟེར་ན་མཉམ་པོ་དེ་གནས་སྐབས་ཅིག་ཙ་པིག་ཞིག་ང་ཏང་ཨི་ཟུག་ནོག་ད་ང་ཏང་ཅི་ཞུ་ཏེ་དེ་བོ་ང་ཏང་ད་ཆགས་པའི་ཁ་ཅིག་ད་དེ་བོ་སྡུག་བསྔལ་ཁོ་རང་ང་རྩིས་ཏེ་ཀྱག་ད་ཡིན་ནའང་ཨི་ཟུག་ཙོགས་ཤིག་ཡིན་ནོག་ཡ་ལེ། དེ་བོ་ང་ཏང་མགོ་སྐོར་བཏང་མཁན་ཙོགས་ཤིག་ཡིན་ནོག་ཞུ་ཅིག་དེ་བོ་ང་ཏང་རང་བཞིན་སྡུག་བསྔལ་རང་བཞིན་ཅིག་ནོག། ཁ་ཏང་ཨི་ཟུག་ཞིག་ཚོར་ཅེས་ཤིག་མ་ནེ་རང་བཞིན་བོ་ང་ཏང་གནོད་པ་སྐྱལ་མཁན་ཅིག། རང་བཞིན་བོ་ང་ཏང་ཨི་འཁོར་བའི་ནང་མགོ་འཁོར་ཏེ་ལུས་བཅུག་མཁན་འདུག་ག་ལེ། འོ་རང་བཞིན་བོ་ང་ཏང་མགོ་སྐོར་ར་ཙོགས་ཤིག་ད་དུ་བ་ཕྲུ་གུ་ཆུན་གུན་ལ་མགོ་སྐོར་ར་ན་མཉམ་པོ་ང་ཏང་ཅིག་ཕྲུ་གུ་ཆུན་ལུ་ཞུ་རུ་བ་ལེ། ཡང་ཕྲུ་གུ་ཆུན་ལ་ང་ཏང་ཡང་ནི་ཨི་ཟུག་ག་དཔལ་སྐོལ་ཏེ་ན་ཅི་དོང་ཞིག་ཞུ་རུ་བ་ལེ། འོ་དེ་ནོག་ད། ང་ཏང་འཁོར་བའི་ནང་ཡོད་མཁན་ནི་སྐྱིད་པོ་བདེ་བ་བོ་ཅི་ནོག་ཞུ་ན་མཉམ་པོ་ང་ཏང་མགོ་སྐོར་བཏང་སྟེ་བོར་མཁན། བདེན་པ་ཁོ་རང་ང་ཏང་སྡུག་བསྔལ་ཡོང་བཅུག་མཁན་བོ། ང་ཏང་ཅི་ཐར་བའི་ཕྱོགས་ལ་གོམ་པ་སྤོ་མ་བཅུག་མཁན་བོ་ཅི་ནོག་ཞུ་ན་མཉམ་པོ་འཁོར་བའི་བདེ་བ་ནོག་ལེ། འདུག་ག། ང་ཨི་སྐྱེ་བའི་ཀ་སྐྱིད་པོ་ཡོང་ན་བསམ་སྟེ་དེ་ནས་ལ་སྡིག་པ་མི་དགེ་བ་མང་པོ་བཅོས་ཏེ་དེ་ནས་དེ་ཡོད་བཞག་སྟེ་དེ་ནས་ང་ཏང་ཡང་འཁོར་བའི་ནང་ལུས་ཤེས་ཡིན་འགྲོ། ཡང་འཁོར་བའི་བདེ་བ་ཞིག་ག་ཆགས་ཏེ། ལྷ་དང་མིའི་གོ་འཕང་ཙོགས་ཤིག་ག་ཆགས་ཏེ། དེ་ན་འོ་གཅིག་པོ་ས་མི་འདུག་ན་ཡང་ང་ཏང་འཁོར་བའི་ནང་མང་སྐྱེས་ཏེ་མང་སྐྱེས་ཏེ། དེ་ནས་ང་ཏང་ཁ་ཏང་དགེ་བ་ཞིག་བསགས་ཏེ་ཡོད་མཁན་དེ་འོ་གཅིག་ཚར་ན་མཉམ་པོ་ཡང་སྡུག་བསྔལ་མྱོང་ཤེས་ཡོད་མཁན་ཅིག། དེ་ཟུག་གི་གནས་སྟངས་ཤིག་སོང་པ་སང་ཡིན་ནའི་འགྱུར་བའི་སྡུག་བསྔལ་ཞུ་དོན་ནོག། ཡང་ཕྱོགས་གཞན་ཞིག་ནས་འགྱུར་བའི་སྡུག་བསྔལ་ཞུ་ན་མཉམ་པོ་ང་ཏང་ཅི་ཁར་ཇི་ཞིག་ཞིམ་པོ་ཚོར་ར་དང་ཅི་ཞིམ་པོ་ཚོར་ད་དེ་བོ་ཐེངས་མ་གཅིག་བཟོ་གཉིས་བཟོ་གསུམ་ཟ་ན་མཉམ་པོ། དེ་ནས་བན་ཅིག་ག་འཁོར་ཏེ་ནང་འགྱུར་ཏེ་ཡང་ང་ཏང་སྡུག་བསྔལ་འགྱུར་འདུག་ག་ལེ། ཀ་བོའི་ཀ་བོ་བཟོས་ཏེ་ཀ་བོ་སྐྱིད་པོ་ཚོར་ར། དེ་བོ་ང་ཏང་ལོངས་སྤྱོད་ན་དེ་ནས་དེ་བོའི་སྡུག་བསྔལ་ཡོང་བཅུག་མཁན་ཅིག། ཕྱོགས་གཞན་ཅིག་ནས་ཞུ་ན། ཡང་ཕྱོགས་གཞན་ཅིག་ནས་ཞུ་ན་ཀ་ཟུག་ཅིག་ནང་ཞུ་ན་འགྱུར་བའི་སྡུག་བསྔལ་ཞུ་མཁན་པོ་ཀ་ཟུག་ཅིག་ནང་ཞུ་ན། ཨེ་ནས་ད་ང་ཏང་དཔེར་ན་དེ་རིང་ཚག་པ་ང་ཏང་མི་ཚེ་སྐྱིད་པོ་མཉམ་པོ་མི་ཚེ་ཞིག་སྐྱལ་མྱོང་སོང་ཡོད་ན། དེ་ཐོ་རེ་ཨ་ཅ་ནག་ཅིག་མི་བོ་རྒྱལ་པོ་གྱུར་ན་ཡུལ་ལི་རྒྱལ་པོ་གྱུར་ན་ཡང་ན་བུ་མོ་ཞིག་ཡིན་ན་ཡུལ་ལི་རྒྱལ་མོ་གྱུར་ན་ཉི་མ་གསུམ་མི་ཕི་ཡ། ད་དེ་རིང་ཚག་པ་མི་ཚེ་སྐྱིད་པོ་ཞིག་སྐྱལ་ཡོད་དེ་ནོག་སོང་བ་ལེ། ཐོ་རེ་ཉི་མ་གསུམ་མི་ཕི་ཡ་རྒྱལ་པོ་ཙོགས་ཤིག་རྒྱལ་མོ་ཙོགས་ཤིག་གྱུར་ན་དེ་ཉི་མ་གསུམ་མི་སྟིང་ནེ་ཚར་ཆ་ཆེ་ནོག་ག་ལེ། ཉི་མ་གསུམ་མི་སྟིང་ནེ་གཅིག་ཚར་ན་མཉམ་པོ་དེ་ནས་པད་སྔན་མ་མི་ཚེ་སྐྱིད་པོ་ཡོང་མཁན་ནི་མི་ཚེ་སྐྱིད་པོ་པད་མེད་མཁན་ལེ། ད་དེ་ན་མི་ཚེ་སྔན་མ་ཀ་ཟུག་མི་ཚེ་ཞིག་སྐྱེལ་ལ་དེ་ཟུག་ཞིག་མི་ཚེ་ཞིག་ཡོད་དང་ད་མ་ནི་སྐྱིད་པོ་མི་ཚོར་ཅེས། སོང་པ་སང་འོ་དོ་འགྱུར་བའི་སྡུག་བསྔལ་ནོག་ལེ། ཨི་ཉི་མ་གསུམ་མི་རྒྱལ་པོ་ཡང་ན་རྒྱལ་མོའི་གོ་ས་ཞིག་ཐོབ་པ་ན་མཉམ་པོ་ད་བདེན་པ་དེ་སྟིང་ནེ་ཡོད་མཁན་ནི་ཅི་ཚང་མ་པའི་སྡུག་བསྔལ་ཚོར་བཅུག་ཅེས། སྡུག་བསྔལ་ཚོར་ཅེས། འདུག་ག་ལེ། འོ་ད་འགྱུར་བའི་སྡུག་བསྔལ་ཡིན་ནོག། ཅི་ཞུ་ན་མཉམ་པོ་ཨེ་ནི་ང་ཏང་ཨི་ཉི་མ་གསུམ་མི་སྐྱིད་པོ་བོ་མེད་པས་ན་ཉི་མ་གསུམ་མི་རྒྱལ་པོ་ནང་རྒྱལ་མོའི་གོ་ས་བོ་མ་ཐོབ་པས་ན་མི་ཚེ་སྐྱིད་པོ་ཞིག་མཉམ་པོ་སྐྱལ་ཐུབ་པ་ཀྱང་ཨི་བར་ཅིག་ག་གོ་ས་ཞིག་ཙ་པིག་ཞིག་ཐོབ་པ་སང་དེ་ནས་མི་ཚེ་སྐྱིད་པོ་པད་མེད་མཁན་སོང་སྟེ། སོང་པ་སང་སྐྱིད་པོ་བོའང་དེ་ནི་ང་ཏང་འགྱུར་ཆ་ཆེ་ཏེ་སྐྱིད་པོ་པད་ལུས་ཤེས་མ་ནེ་མེད་མཁན་རྟག་པ་བརྟན་པོ་མ་ནེ་རང་བཞིན་མ་ནེ་མེད་མཁན་སོང་པ་སང་འགྱུར་ཏེ་ཟུག་ཆ་ཆེ་ཏེ་དེ་བདེན་པ་ཡིན་ནོག་ག་ལེ། བདེན་པ་ཁོ་རང་ཡིན་ནོག། ང་ཏང་སྐྱེས་ཟ་ནས་ཡ་པའི་ཟུར་མོ་ཡོང་འདུག་མཁན་ཅིག་སྐྱེས་པས་ན་ཡང་ཁོ་ཙ་པིག་ཞིག་སེམས་མི་བཟོད་ནའང་ཡོད་འགྲོ། དེ་ཟུག་ཅིག་མེད་པ་སང་པར་ལ་ཟུར་མོ་ཡོང་པར་ལ་ཟུར་མོ་མ་ཡོང་དེ་ཟུག་སོང་པ་སང་དེ་ནས་ཟུར་མོ་ཡོང་མཁན་པོ་མ་དཀགས་པོ་ཚོར་ཅེས་ཤིག་འདུག་ག་ལེ། ཨི་ཟུག་ཞིག་ནོག་པ། ཁ་ར་ཞིག་ན་ཁྱེད་ན་པད་ཁ་ར་ཞིག་ཁུར་ཏེ་འདུག་ན་དེ་ནས་ངར་མོ་བན་ཅིག་ག་ཚོར་ར་མ་ནོག་ག། དེ་ནས་དེ་བོ་ཙ་པིག་ཞིག་སེམས་མི་བཟོད་ད་ནོག་པ། ཡང་པར་རེ་ག་ཁ་ར་ཡོད་པར་རེ་ག་ཁ་ར་མེད་ན་དེ་ནས་ངར་མོ་མ་ངར་མོ་ཚོར་ཅེས། འོ་དེ་ཟུག་ཡོང་སོང་ནོག། ད་རྡོག་རྡོག་བཤད་ན་འགྱུར་བའི་སྡུག་བསྔལ་པོ་དེ་ཟུག་གི་རང་བཞིན་ཞིག་ནོག་ལེ། ད་ཡང་ཉེ་ཞ་ཅིག་ཙ་པིག་ཞིག་གསལ་པོ་ཆ་ན་བསམ་སེ་ན་ཡང་ཕྱོགས་ཁ་ཅིག་ནས་ཅིག་ཞུས་པིན། ད་དོན་དག་ངོ་མ་ཞུ་ན་འགྱུར་བའི་སྡུག་བསྔལ་ཞུ་མཁན་པོ་ཟག་བཅས་ཀྱི་ཚོར་བ་བདེ་བ་བོ་ཞུ་ནོག། འོ་དེ་འགྱུར་བའི་སྡུག་བསྔལ་ཡིན་ནོག། རྟག་པ་བརྟན་པོ་མ་ནེ་མེད་དེ་ནོག། དེ་བས་བཞག་སེ་སྡུག་བསྔལ་མ་ནེ་མང་པོ་ཞིག་ཡོང་རྒྱུ་ཡོད་པ་སང་ཁོ་རང་པོ་ཙ་པིག་ཞིག་སེམས་མི་ན་སྐྱིད་པོ་ཙོགས་ཤིག་ཡོད་ཀྱག། དེ་བས་བཞག་སེ་སྐྱིད་པོ་བས་སང་སྡུག་བསྔལ་བོ་མང་ཡོང་ང་ནོག། འོ་དེ་སྐྱོད་པ་སང་འགྱུར་བའི་སྡུག་བསྔལ་བོ་ཞུ་དང་ད་དེ་བོ་ང་ཏང་དུད་འགྲོ་བ་ལང་གུན་ནི་ཧ་གོ་མ་ནོག། ང་ཏང་གྲུབ་མཐའ་ཞིག་ག་ང་ཏང་སློབ་སྦྱོང་ཞིག་མཛད་དེ་ཡོད་མཁན་ཅིག་ང་ཏང་ཧ་གོ་ནོག། ད་དེ་བས་སང་གསུམ་པ་བོ་ང་ཏང་ཅི་ནོག་ཞུ་ན་ཁྱབ་པ་འདུ་བྱེད་ཀྱི་སྡུག་བསྔལ་ཞུ་མཁན་པོ་ད་དེ་བོ་ནོག་ལེ། ཁ་བདེན་པ་ཁོ་རང་ང་ཏང་ ཅི་ཞུ་ནོག་ད་ང་ཏང་ཁྱབ་པ་འདུ་བྱེད་ཀྱི་སྡུག་བསྔལ་ཞུ་མཁན་པོ་དེ་ང་ཏང་པའི་གཟུགས་པོའི་ནང་བརྟེན་ཏེ་ཡོང་མཁན་ནི་གཟུགས་པོ་ན་གཟུགས་པོ་ཁོ་རང་པོ་ཅིག་སྡུག་བསྔལ་རང་བཞིན་ཅིག་ནོག་ཞུ་ཅིག་དེ་བོ་ཡོད་པ་ནི་ཨི་ཟུག་ང་ཏང་ཤ་ཁྲག་གི་གཟུགས་ཕུང་ཞིག་ཡོད་པ་ནི་ཕར་ལ་སྡུག་བསྔལ་ཅིག་མ་ནི་དེ་ནི་ང་ཏང་བདེ་བ་ཞིག་མ་ནི་ཡོང་ཅེས་མ་ནི་མེད་དོ་ནོག་ཞུ་ཅིག་ཨི་འཁོར་བའི་རྒྱ་མཚོའི་ནང་ཅིག་ཡོད་ད་ཡོད། འདུག་ག་ལེ། དེ་ནི་མ་ནི་སྡུག་བསྔལ་ཅིག་མ་ནི་ཡོང་ཅེས་མ་ནི་མེད་དོ་ནོག་ཞུ་ཅིག་ད་དེ་བོ་ང་ཏང་ད་མཁྱེན་དགོས་ཤེས་པོ་ཁག་ཅན་ཡིན་ཀྱག་ད་གང་ལྟར་ཅི་ཡིན་ན་ཡང་ང་ཏང་ཨི་བོ་ང་ཏང་དཔེར་ན་རྒྱལ་བ་བྱམས་པས་ཨེ་ནི་རྒྱུད་བླ་མའི་ནང་གསུངས་སེ་ཡོད་ད་ཙོགས་སེ་ནོག་ཨེ་ནི་ནད་ནི་ཤེས་བྱ་ནད་ཀྱི་རྒྱུ་ནི་སྤང་བྱ་ལ། དེ་ནས་ཐོབ་བྱ་སྨན་ནི་བསྟེན་པར་བྱ་བ་ལྟར། སྡུག་བསྔལ་རྒྱུ་དང་དེ་འགོག་པ་དང་དེ་ཕྱིར་ལམ། ཨེ་ནི་ཤེས་བྱ་སྤང་བྱ་རིག་པ་བྱ་ཞིང་བསྟེན་པར་བྱ་ཞུ་ཅིག་དོན་དག་ཅི་ཞུས་སེ་ནོག་ཞུ་ན། སྡུག་བསྔལ་བདེན་པ་ཞུ་མཁན་པོ་ང་ཏང་ཟུར་མོ་ཙོགས་པོ་ཡིན་ནོག་ཞུ་ནོག་ད་ཟུར་མོ་ཀ་བ་བརྟེན་ཏེ་ཡོང་མཁན་ནི་ཟུར་མོའི་ཀ་རན་ཅིག་ཡོད་ཀྱག་པ། ཟུར་མོའི་རྒྱུ་ཞིག་རྒྱུ་རྐྱེན་ཅིག་འོ་དེ་བོ་ཀུན་འབྱུང་བདེན་པ་ལས་དང་ཉོན་མོངས་པོ་ཡིན་ནོག་ཞུས་ཏེ་ནོག་སོང་ང་ལེ། ད་ཀུན་འབྱུང་བདེན་པ་ལས་སི་ཀུན་འབྱུང་དང་ཉོན་མོངས་པའི་ཀུན་འབྱུང་བདེན་པ་ཞུ་ཅིག་ཀུན་འབྱུང་བདེན་པ་གཉིས་པོ་ར་ནོག་འོ་དེ་ཡིན་ནོག་ལེ། ད་དེ་སང་འོ་དེ་བོ་འདུག་ག་ལེ། ད་དེ་ཟུར་མོ་བོ་པད་རྒྱལ་ཅེས་ཡོད་དོ་ནོག་མེད་ནོག་ཟེར་ན་ཉམ་པོ་ད་ང་ཏང་རྒྱལ་ཅེས་ཡོད་དོ་ནོག་ད་དེ་ནས་ཐོབ་བྱ་ཟེར་ཅིག་རྒྱལ་ཅེས་ཡོད་དོ་ནོག་འོ་དེ་རྒྱལ་ཅེས་ཡོད་མཁན་ནི་ད་ཟུར་མོ་ནི་ད་རྒྱལ་ཅེས་ཡོད་དོ་ནོག་དེ་བོ་ང་ཏང་འགོག་པའི་བདེན་པ་ནོག་ལེ། ང་ཏང་ཐར་བ་ཐོབ་ཅེས་ཡོད་ཀྱག་ཞུ་མཁན་པོ་ནོག་ད་ཟུར་མོ་རྒྱལ་ལ་ད་སྨན་བསྟེན་དགོས་པ། དེ་ནི་སྨན་བསྟེན་ཅེས་སི་སྨན་པོ་ཅི་ནོག་ཞུ་ན་ལམ་གྱི་བདེན་པ་ཞུ་མཁན་པོ་ནོག་དེ་ནི་ལམ་གྱི་བདེན་པ་ལམ་གྱི་བདེན་པ་བོ་ཉམས་ལེན་མཛད་དགོས་ས་ནོག་དེ་བོ་ང་ཏང་སྨན་ཙོགས་སེ་ནོག་དེ་དང་སྨན་བསྟེན་ན་ཉམ་པོ་འཁོར་བའི་ནང་ནས་ཐར་ཅེས་ཡོད་དོ་ནོག་ཞུ་ཅིག་དེ་ཐར་འདོད་སྐྱེ་ལ་དེ་ནི་ང་ཏང་ང་ལ་ང་ཏང་སྡུག་བསྔལ་བོ་ཧ་གོ་རྒྱལ་ལ་ཅོས་ཏེ་ནད་པོ་ང་ཏང་སྨན་ཁང་ཞིག་ག་ཆ་ན་ཡང་ང་ཏང་དང་པོ་ཟུར་མོ་འདུག་ག་མི་རུག་ག་ད་ཟུར་མོ་ཡོད་མཁན་པོ་ཨི་ཟུག་སོང་པ་སང་ང་ལ་ཌོག་ཊར་རེ་ད་ང་ལ་ནད་པོ་པ་ཏ་ཅོ་ནོག་ལེ། ནད་པོ་ཅིག་མཐོང་ན་ད་ག་ལྟར་ནད་ཡང་ན་ཕི་ལོག་མ་ཀ་ཞིག་ཡོད་ན་དེ་མ་བོ་ཀ་ཟུག་གི་ཡོང་སོག་ཟེར་ཏེ་ང་ཏང་ནད་པོ་མཐོང་། ད་ནད་པོ་ཀ་ཟུག་གི་ཅི་ཕི་ཡོང་སོག་ཟེར་མཁན་ནི་ནད་དེ་རྒྱུ་བཙལ་ལ་ནོག་ལེ། ནད་དེ་རྒྱུ་བཙལ་ཏེ་ད་ནད་པོ་རྒྱལ་ཅེས་འདུག་ག་མི་རུག་ལྟ་ནོག་ང་ལ། ད་རྒྱལ་ཅེས་ཡོད་ན་ད་ཀ་ཟུག་སྨན་ཀ་ཟུག་ཞིག་བཏང་དགོས་ཤེས་ཟུག་ཟེར་ཏེ་དེ་ཟུག་ལྟ་ནོག་ད་དུང་དག་ས་འཕགས་པའི་བདེན་པ་བཞི་སངས་རྒྱས་སི་ཆོས་དང་པོ་ཡིའུ་གསུང་བ་མཛད་ཀྱག་ལེ། ད་ཨི་བོ་སུ་གཅིག་གི་སུ་ཡིན་ན་ཡང་ང་ཏང་ཧ་གོ་ཅེས་ཤིག་ཡིན་ནོག་རྒྱུ་མཚན་ཆ་སྟེ་ང་ཏང་ནང་པ་ཞིག་མན་མཁན་ཞིག་ག་ཨི་ཟུག་ཞིག་ཨིའུ་སུ་ཡིན་ནའང་ཡིན་ནོག་ག་ལེ། མདང་དེ་རིང་ང་ཏང་སྨན་པ་མཁས་པ་ཞིག་གི་ཀ་ཟུག་གི་ང་ཏང་ནད་པ་ཞིག་ག་རྒྱལ་བཅུག་པ་དེ་དེ་ན་ཐབས་པོ་སངས་རྒྱས་བཅོམ་ལྡན་འདས་སི་གསུང་བ་མཛད་དེ་ནོག་དེ་ཐབས་པོ་མ་ནི་ལ་མོ་ཞིག་ཡིན་ནོག་ལེ། ཧ་གོ་ཅེས་ཅན་ཞིག་ཡིན་ནོག་ད་དེ་བོ་པེད་ཁོ་རང་ང་ཏང་ཧ་ལས་པའི་ཅིག་ང་ཏང་ཁག་ཅན་ནོག་ལེ། སྣང་མེད་མ་ནི་མ་མཛད་ད་ཡ། དེ་བོ་ང་ཏང་དོ་སྣང་མཛད་དགོས་ཤེས་ཁག་ཅན་ནོག་ལེ། དེ་བོ་ང་ཏང་དགོན་པ་གུན་ནི་ནང་རྟགས་ཙོགས་པོ་ནང་པའི་དགོན་པའི་རྟགས་ཙོགས་པོ་ང་ཏང་སྔན་མ་ཞིག་དེ་ནི་ཝཱ་ར་ཎ་སི་གཡས་གཡོན་ཅིག་ག་ང་ཏང་ད་སྔན་མ་སྔན་མའི་དགོན་པ་གུན་ནི་དེ་ནི་ང་ཏང་ད་དགོན་པ་གུན་ནི་བཤིགས་ཏེ་ད་རོ་ཏོ་བཟོ་ནང་མི་རུག་ད་གང་ལྟར་དེ་ཟུག་ད་སྐུ་ནང་དེ་ཟུག་མ་ནི་མང་པོ་ཞིག་སེ་འོག་ནས་དེ་ཟུག་ཞུ་ཚེ་བིང་ཡང་ན་མཉམ་པོ་དེ་ཟུག་ཅིག་གི་ཀ་ང་ཏང་དགོན་པ་ཞིག་གི་གེཊ་ཞུ་ཞུ་མ་ན་ད་རྒྱལ་སྒོ་ཞུ་ནང་གེཊ་ཞུ་ནང་དེ་ཟུག་ཅིག་ག་སྔན་མ་ཞིག་དེ་ཟུག་ཞིག་ནི་ལྟད་མོ་ཞིག་ག་མཇལ། ཕལ་ཆེར་མིའུ་ཟི་ཡམ་ཡིན་ན་ལྟད་མོ་ཞིག་ག་ཕལ་ཏེ་འདུག་བསམ། ཨེ་ནི་རི་དྭགས་ཕོ་མོ་གཉིས་དང་ཅུན་ཆོས་ཀྱི་འཁོར་ལོ་ཡོད་མཁན་པོ་འདུག་ག་ལེ། ད་དེ་བོ་ང་ཏང་དགོན་པ་ཡི་ཟུག་ཞིག་ག་ལྟ་ག་འདུག་ཟེར་དུས་དེ་ནི་དེ་བོའི་ཀ་ནས་ང་ཏང་དཔེ་ཙོགས་ཤིག་ལེན་ཏེ་དེ་ནི་བོད་དང་ལ་དྭགས་དང་ཨི་ཟུག་གུན་ན་ང་ཏང་དགོན་པ་ཚང་མས་ང་ཏང་ཅིག་རྒྱལ་སྒོ་བོའི་ཀ་ད་དེ་བོ་ང་ཏང་བོད་པའི་ཅིག་བོད་པའི་ཨི་ཟུག་ཞིག་མ་ནོག་ལ་དྭགས་པའི་ཨི་ཟུག་ཞིག་མ་ནོག་ལེ། དེ་ཚང་མས་ནོག་དེ་བོ་ཡིན་པ་སང་སྔན་མ་སྔན་མའི་དེ་ནི་ཝཱ་ར་ཎ་སི་གཡས་གཡོན་ཅིག་ག་སྔན་མ་སྔན་མའི་དེ་ནི་ང་ཏང་ད་ཕལ་ཆེར་དུས་རབས་བདུན་པ་བརྒྱད་པ་ཞིག་ན་མེད་ན་དེ་ཟུག་ཞིག་ན་བིང་མཁན་ཅིག་དེ་ཟུག་ཞིག་ན་འདུག་བསམ། ང་ཏང་རི་དྭགས་ཕོ་མོ་གཉིས་དེ་དཀྱིལ་བོ་ཆོས་ཀྱི་འཁོར་ལོ་ད་དང་དེ་ར་དགོན་པ་ཚང་མས་ང་ཏང་ནང་པའི་དགོན་པ་ཞིག་གི་ཀ་གེ་ཊ་ཀ་དེ་བོ་ཡོང་དགོས་ཤེས་ཡིན་ནོག་ལ། ཡོང་ཡང་ཡོང་འདུག་ག་ལེ། ནང་པའི་དེ་བོ་ནང་པའི་རྟགས་ཡིན་ནོག་ལེ། དེ་བོ་ང་ཏང་ལ་དྭགས་པའི་ཆོས་བཏང་མཁན་ཅིག་མ་ནོག་བོད་པའི་བོད་དེ་ཡུལ་ལ་ཆོས་བཏང་མཁན་ཅིག་མ་ནོག་སྔན་མ་རྒྱ་གར་ལ་ཡ་ང་ཏང་དགོན་པའི་ཅིག་རྒྱལ་སྒོ་ཡི་ཀ་ཞུ་ནང་མི་རུག་ག་ད་གེ་ཊ་ཞུ་ནང་མི་རུག་རྒྱལ་སྒོ་ཡི་ཀ་དེ་ཟུག་ཡོད་ཀ་ནས་དེ་རྟགས་པོ་དེ་ནི་ང་ཏང་ཨི་ཟུག་བོར་ཏེ་ནོག་ལེ། དེ་རྟགས་པོ་ཅི་བ་ནོག་ཞུ་ན། ཁོ་ཨི་ཆོས་ཀྱི་འཁོར་ལོ་ཨི་དེ་རིང་གི་ཉིན་མོ་ཞག་ག་སྐོར་ར་མཛད་ཀ་ནས་ཆོས་ཀྱི་འཁོར་ལོ་བའི་མཚོན་དོན་ཡིན་ནོག་ལེ། དཀྱིལ་བ་འཁོར་ལོ་ཞིག་འདུག་ག་ལེ། ད་འཁོར་ལོ་ན་མང་ཆེ་རྩིབས་བརྒྱད་ཡོད་ནོག་ལེ། ང་ཏང་རྩིབས་བརྒྱད། རྩིབས་བརྒྱད་པའི་ཨེ་ནི་འཕགས་ལམ་ཡན་ལག་བརྒྱད་པོ་མཚོན་ན་ནོག་ལེ། ད་འཕགས་ལམ་ཡན་ལག་བརྒྱད་པོ་ཅི་ནོག་ཞུ་ན་མཉམ་པོ་ད་སྡུག་བསྔལ་བོ་ཤེས་ཀུན་འབྱུང་བོ་ང་ཏང་ཀུན་འབྱུང་བདེན་པའི་ཀུན་འབྱུང་བདེན་པ་སྤང་བྱ་ནོག་ཞུ་ཅིག་དེ་འགོག་པའི་བདེན་པ་མངོན་དུ་བྱ་ཅེས་ཟེར་ནོག་ཉམས་ལེན་མཛད་ཅེས་ཟེར་ནོག་དེ་ནས་འགོག་པའི་བདེན་པ་མ་ཐོབ་དགོས་ཤེས་ཤེས་ནོག་ཐོབ་པ་ལ་ཡ་ལམ་གྱི་བདེན་པ་ཉམས་ལེན་མཛད་དགོས་ཤེས། ད་ལམ་གྱི་བདེན་པ་གཙོ་བོ་ཉམས་ལེན་པོ་ལམ་གྱི་བདེན་པ་མཛད་ཅེས་ཟེར་ནོག་པ། ད་ལམ་གྱི་བདེན་པ་ཉམས་ལེན་མཛད་ཅེས་ཟེར་ལམ་གྱི་བདེན་པ་བོ་ཅི་ནོག་ཞུ་ན་མཉམ་པོ་ད་འཕགས་ལམ་ཡན་ལག་བརྒྱད་པོ་གསུང་བ་མཛད་ཀྱག་སོང་བ་ལེ། དེ་བའང་དེ་ནི་ང་ཏང་འཕགས་ལམ་ཡན་ལག་བརྒྱད་པོའང་ད་གཅིག་བསྡུ་ན་ ཨེ་ནས་ང་དང་འདི་ཞག་ནས་ཆ་ཙོགས་ལ་ཡ་ཅིག་བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ་ཏིང་ངེ་འཛིན་གྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ་དེ་གསུམ་མི་ནང་ཅིག་ལ་བསྡུས་ཏེ་ང་དང་ཕྱག་དཔེ་ཚང་མའི་ནང་དེ་ཟུག་བཤད་དེ་ཡོང་ང་ནོག། ད་གང་ལྟར་ཅི་ཡིན་ན་ཡང་ཨོ་དེ་བའི་མཚོན་དོན་ཡིན་ནོག་ལེ། མདང་འདི་ལ་ང་དང་དགོན་པ་ཚང་མའི་རྒྱལ་སྒོའི་ཀ་འདུག་ག་ལེ། ང་དང་ཨི་ཟུག་པ་ཨ་ངོ་ཆོ་རི་དྭགས་ཨི་ངོ་ཆོ་རི་དྭགས་ཕོ་མོ་གཉིས། དཀྱིལ་བོ་ཆོས་ཀྱི་འཁོར་ལོ། ཨོ་ཆོས་ཀྱི་འཁོར་ལོ་བོ་ཅི་ནོག་ཟེར་ན་འཕགས་པའི་བདེན་པ་བོ་མ་ནོག་ཅི། དག་ས་ད་བདེན་པ་བཞིའི་ནང་འབྲེལ་ཏེ་འཕགས་ལམ་ཡན་ལག་བརྒྱད་པོ་དང་པོ་ཆོས་འཁོར་དང་པོ་ཝཱ་ར་ཎ་སི་ཡ་འཁོར་ལྔ་སྡེ་བཟང་པོ་སྐོར་ར་མཛད་མཁན་ནི་ཆོས་པོ་མཚོན་ན་ནོག་ལེ། ད་དེའོ་སོང་ང་སངས་རྒྱས་སི་གསུང་མཁན་ནི་ཆོས་པོ་མཚོན་ན་ནོག་དེ་དཀྱིལ་བོ། ཐ་མ་གཉིས་པོ་རི་དྭགས་ཕོ་མོ་གཉིས་མི་རོ་ལེ། རི་དྭགས་ཕོ་མོ་གཉིས་པོ་ཅི་ནོག་ཞུ་ན། ཨི་ཆོས་ཀྱི་འཁོར་ལོ་བོ་ཀ་རུ་སྐོར་ར་མཛད་མཁན་ནི་ཇ་ག་བའི་མཚོན་དོན་ནོག་ལེ། འདུག་ག། དེ་ནས་རི་དྭགས་ཕོ་མོ་ཨ་ངོ་ཆོ་རི་དྭགས་ཨི་ངོ་ཆོ་རི་དྭགས་ཅིག་ཡོང་འདུག་ག་ལེ། ཨོ་ད་དེ་བོ་ཅི་ནོག་ཞུ་ན། ང་དང་ཆོས་ཀྱི་འཁོར་ལོ་དང་པོ་སྐོར་ཟ་ནས་དེ་ཟུག་བ་གི་ཅ་དེ་ཟུག་ཚལ་ཞིག་ན་གསུང་ང་མཛད་ཡ། ཀ་ཚལ་བས་ན་ཨེ་ནས་རི་དྭགས་ཕོ་མོ་མང་པོ་འདུག་ག། ཡང་ན་རི་དྭགས་ཕོ་དང་མོ་གཉིས་ཤོ་ཐེག་པ་ཆེ་ཆུང་གཉིས་ཀ། ད་གཙོ་བོ་ད་ཨོ་དེ་ཟུག་གང་ཞུ་ག་འདུག། ཡིན་ན་ཡང་ད་གཙོ་བོ་ང་དང་རི་དྭགས་ཕོ་མོ་གཉིས་པོ་ཞིག་ཟེར་ན་ན་ས་བོ་འདུག་ག་ལེ། ཇ་ག་ཀ་ཟུག་ཇ་ག་ཞིག་ག་ཁོ་ཆོས་ཀྱི་འཁོར་ལོ་གསུང་ཡག་ཟེར་ན་འཁོར་ལྔ་སྡེ་བཟང་པོ་ཨ་འཕགས་ལམ་ཡན་ལག་བརྒྱད་དམ་ཡང་ན་བདེན་པ་བཞི་བོ། ཨེ་ནས་འཁོར་ལྔ་སྡེ་བཟང་པོ་གསུང་ས་ཇ་ག་བོ་ཁེ་ཏེ་ན་རི་དྭགས་ཕོ་མོ་མང་པོ་ཡོད་ས་དེ་ཟུག་ནགས་ཚལ་ཅིག་ན་གསུངས་པ་སང་དེ་བའི་མཚོན་དོན་ཡིན་ནོག་ལེ། འདུག་ག། ད་དེ་ཟུག་མ་ན་ལ་ཡང་ང་དང་ནང་པའི་ཆོས་མ་ན་ལ་ཡང་ད་ཡང་ད་གང་ལྟར་སུ་ད་ཅི་ཞུ་ང་དང་ད་བོན་པོའི་ཆོས་ལ་དེ་ཟུག་འདུག་ག་ལེ། བོན་པོའི་དགོན་པ་གུན་ནི་ན་ཨ་ངོ་ཆོ་ཉ་ཡིན་ན་དེ་ཟུག་ཞིག་གསེར་ཉ་ཙོགས་ཤིག་ཨ་ངོ་ཆོ་གསེར་ཉ་ཙོགས་ཤིག་ཨི་ངོ་ཆོ་གསེར་ཉ་དེ་ཟུག་འབྲི་སྲོལ་ཕལ་ཆེར་ཡོད་དེ་ཡིན་ཅི་འདུག། ད་གང་ལྟར་ཅི་ནང་མ་ནང་ད་ཡོད་དག་ས་ནི་ནང་པ་མན་མཁན་ཞུ་ཅེས་པོ་ད་ཡང་ད་ཀ་ཟུག་ཞུ་ཆོག། ད་ང་དང་སྟོན་པ་ཤཱཀྱ་ཐུབ་པ་མ་བསྟེན་མཁན་པོ་ཞུས་ཏེ་ཡིན། སྟོན་པ་ཤཱཀྱ་ཐུབ་པ་རྗེས་སུ་མ་འཇུག་མཁན་ང་དང་བོན་པོའི་དགོན་པ་ཙོགས་ཤིག་ཡིན་ན་ནི་དེ་ནི་ང་དང་འཁོར་ལོ་བོ་ཕལ་ཆེར་ཡོད་ན་ཡང་དེ་ནི་ཨ་ངོ་ཆོ་ཨི་ངོ་ཆོ་གཉིས་ཀ་ཉ་རིགས་ཙོགས་དེ་ཟུག་འབྲི་རུག་བསམ། དེ་ནི་ང་དང་ནང་པའི་དགོན་པ་ཞིག་ཡིན་ན་དེ་ནི་མེད་ཁ་མེད་དེ་ནང་པའི་དགོན་པའི་རྟགས་ཤིག་ཡིན་ནོག་དེའོ། ང་དང་རི་དྭགས་ཕོ་མོ་གཉིས་སི་དཀྱིལ་བ་ང་དང་ཆོས་ཀྱི་འཁོར་ལོ་ཡོང་ཅེས་པོ་དེ་བའི་རྟགས་ཅིག་ཡིན་ནོག་ལེ། དེ་བ་ང་དང་ཅིག་ང་དང་ལ་དྭགས་ལ་མི་ཞིག་གིས་བཅོས་བཏང་མཁན་ཅིག་མ་ནོག། བོད་ལ་མི་ཞིག་གིས་བཅོས་བཏང་མཁན་ཅིག་མ་ནོག། དེ་ནི་ང་དང་སྔན་མ་ནས་ཡ་ང་དང་ཡོད་མཁན་འདུག་ག་ལེ། འོ་ད་ཝཱ་ར་ཎ་སི་གུན་ན་པེ་སྔན་མ་སྔན་མ་ནས་ཡ་ཡོད་མཁན་ནི་དེ་ཟུག་གུན་ནི་ནང་ནས་བིང་མཁན་ཅིག་དེ་ཟུག་ཞིག་ཡིན་ནོག། ད་དེའུ་ཡང་རི་དང་གཞུ་ལ་ཡང་སྤེ་ར་དེ་ཟུག་ཞིག་གསུངས། ད་གང་ལྟར་ཅི་ནང་མ་ན་ཡང་དེ་ནི་ད་ཆོས་ཀྱི་འཁོར་ལོ་བདེན་པ་བཞི་སྐོར་ར་ད་ཅི་མཛད་ཟ་ནས་ཡང་ད་དང་པོ་དེ་ནི་ང་དང་ཅིག་ད་སྡེ་པ་གསུམ་དང་རྣམ་གྲངས་12་སི་སྒོ་ནས་ཡང་ཅིག་གསུངས་ཟེར་ཏེ་ཞུ་བ་ནོག། ད་ཀ་ཟུག་ཞུ་ཆོག། ད་ཡང་ཨི་ཟུག་ཕྱོགས་གཞན་ཅིག་ནས་ཞུ་ན་དང་པོ་སངས་རྒྱས་སི་དེ་ནི་སྡུག་བསྔལ་འཕགས་པའི་བདེན་པའོ། དེ་ནི་ཀུན་འབྱུང་འཕགས་པའི་བདེན་པའོ། དེ་ནི་འགོག་པ་འཕགས་པའི་བདེན་པའོ། དེ་ནི་ལམ་འཕགས་པའི་བདེན་པའོ་ཟེར་ཏེ་ཅིག་གསུང་བ་མཛད་ཀྱག་ལེ། དེ་ནས་དེ་གསུངས་ནས་ད་འོ་ན་ཨི་འཕགས་པའི་བདེན་པ་ཨི་ཟུག་ཅིག་ཡིན་ན་ད་ཨི་ཉམས་ལེན་ཀ་ཟུག་གི་མཛད་དགོས་ས་ནོག་ཞུ་མཁན་པོ་བསྟན་ཅེས་སི་ཕི་ཡ། སྡུག་བསྔལ་ཤེས་པར་བྱ། ཀུན་འབྱུང་སྤང་བར་བྱ་ཟེར་ན་སྡུག་བསྔལ་པོ་ཤེས་དགོས་ས་ནོག། ཀུན་འབྱུང་པོ་སྤང་དགོས་ས་ནོག་ཟེར་ཏེ། འགོག་པ་མངོན་དུ་བྱ་ཟེར་ན་འགོག་པ་ཐོབ་དགོས་ས་ནོག་ཟེར་ཏེ། དེ་ནས་དེ་ཐོབ་ཅེས་སི་ཕི་ཡ་ལམ་བསྒོམ་པར་བྱ་ཟེར་ཏེ་ཡང་ན་ལམ་པོ་བསྒོམ་དགོས་ས་ནོག། ལམ་ཉམས་ལེན་མཛད་དགོས་ས་ནོག་ཞུ་མཁན་པོ་ནོག། སོང་ང་ལེ། ད་ཐེག་པ་ཆེན་པོ་ཙོགས་ཤིག་ན་ལམ་ཉམས་ལེན་མཛད་དེ་ཅེས་སི་ལམ་པོ་ཅི་ནོག་ཞུ་ན་མཉམ་པོ་ད་གཙོ་བོ་མདོར་བསྡུས་ཤིག་བཅོས་ཏེ་ཞུ་ན་ལམ་ད་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་ལམ། ཨེ་ནི་མཐོང་ལམ་མི་ཕྱོགས་མཐོང་ལམ་པོ་ནང་ཨེ་ནི་སྒོམ་ལམ་པོ་གཉིས་ཀའི་སྐབས་ལ་ཡང་ས་དང་པོ་ནས་10་པ་ཚག་པ་སོང་ཟེར་ན་དེ་ནི་མི་སློབ་ལམ་པོ་ཐོབ་ཅེས་པོ་དེ་ཟུག་ཡིན་ནོག། ཡང་ཕྱོགས་གཞན་ཅིག་ནས་ཞུ་ན་ཉམས་ལེན་མཛད་ཅེས་པོ་ཅི་ནོག་ཞུ་ན་མཉམ་པོ་ཨེ་ནི་འཕགས་ལམ་ཡན་ལག་བརྒྱད་པོ་ཉམས་ལེན་མཛད་ཅེས་པོ་ཡིན་ནོག། སངས་རྒྱས་སི་གོ་འཕང་ཐོབ་པ་ལ། ཡང་ཕྱོགས་གཞན་ཅིག་ནས་ད་དང་དེ་རིང་ཡང་ང་དང་ལག་ལེན་37་མ་ཞུ་ནའང་འདྲ། འོ་དེ་ཟུག་པོ་ཨེ་ནི་བྱང་ཆུབ་སེམས་དཔའ་གུན་ནི་ཉམས་ལེན་མཛད་ཅེས་སོང་། དེ་ཙོགས་སེ་ལམ་ཉམས་ལེན་མཛད་དེ་ཨེ་ནི་ང་དང་སངས་རྒྱས་སི་གོ་འཕང་ཐོབ་ཅེས་སི་ཐབས་སོ་དེ་ཟུག་ཞིག་ཡིན་ནོག་སོང་ང་ལེ། ད་དེའུ་ནང་འབྲེལ་ཏེ་ཡང་ད་དེའུ་འོ་ན་ཉམས་ལེན་མཛད་ཅེས་པོ་དེ་ཟུག་ཅིག་ཡིན་ན་འོ་ན་དེའུ་འོ་ན་དེའུ་ང་དང་ཅིག་ང་དང་རང་བཞིན་གྱིས་མ་གྲུབ་པ་ལྟ་ཡོད་གུན་ནི་ཉམས་ལེན་མཛད་དགོས་ས་ནོག་ཞུ་མཁན་པོ་ཞུ་བ་ལ། དེ་ནས་སྡུག་བསྔལ་ཤེས་པར་བྱ་ཤེས་པར་བྱ་མིན། ཀུན་འབྱུང་སྤང་བར་བྱ་སྤང་བར་བྱ་མིན། འགོག་པ་མངོན་དུ་བྱ་འགོག་པར་མངོན་དུ་བྱ་མིན། ལམ་བསྒོམ་པར་བྱ་བསྒོམ་པར་བྱ་མིན་ཞུ་ཅིག་ཅིག་ཞུས་ཀྱག། ད་དེའུ་ཅི་ནོག་ཞུ་ན་མཉམ་པོ། ད་སྡུག་བསྔལ་ཤེས་པར་བྱ་ཤེས་པར་བྱ་མིན་ཞུ་ན་མཉམ་པོ་སྡུག་བསྔལ་ཤེས་པར་བྱ་ཞུ་མཁན་པོ་བདེན་པར་གྲུབ་པའི་སྒོ་ནས་ཤེས་པར་བྱ་ཅེས་ཞེས་དང་རང་གི་ངོ་བོས་གྲུབ་པ་དང་རང་བཞིན་ནས་གྲུབ་པ་ཞིག་མེད་དེ་ནོག། རང་བཞིན་ནས་གྲུབ་པ་མེད་པ་ལྟ་བའི་སྒོ་ནས་སྡུག་བསྔལ་ཤེས་པར་བྱ་ཞུ་ཅིག། ཨེ་ནས་ཀུན་འབྱུང་སྤང་བར་བྱ་ཞུ་ན་མཉམ་པོ་རང་བཞིན་གྱིས་གྲུབ་པ་མེད་པར་ལྟ་བའི་སྒོ་ནས་ཀུན་འབྱུང་སྤང་བར་བྱ་ཞུ་ཅིག། འདུག་ག་ལེ། དེ་ནས་འགོག་པ་མངོན་དུ་བྱ་ཞུ་ན་མཉམ་པོ་འགོག་པ་ནང་དེ་མངོན་དུ་གྱུར་ཅེས་པོ་གཉིས་ཀ་རང་བཞིན་ནས་མ་གྲུབ་པ་ལྟ་བའི་སྒོ་ནས་འགོག་པ་མངོན་དུ་བྱ་ཅེས་པོ་དང་ལམ་སྒོམ་ཅེས་པོའང་རང་བཞིན་མ་གྲུབ་པ་ལྟ་བའི་སྒོ་ནས་ལམ་སྒོམ་པར་བྱ་ཞུ་མཁན་པོ་དེ་ཟུག་གི་གསུང་བཤད་ཞུ་ནོག། དེ་ཟུག་གི་གསུང་བ་ན་མཉམ་པོ་དེ་ནས་ང་དང་འཁོར་ལྔ་སྡེ་བཟང་པོའི་ནང་ནས་དང་པོ་བོ་ང་དང་ཀུན་ཤེས་ཀཽཎྜི་ནྱའི་རྒྱུད་ལ་ཡ་ད་རྟོགས་པ་ཞུ་ནང་མི་རུ་གང་དང་མཐོང་ལམ་བདེན་པ་སྟོང་པ་ཉིད་བདེན་པ་མངོན་སུམ་དུ་ཅིག་མཐོང་སྐྱ་ཞུ་ནོག། དེ་ཟ་ནས་ང་དང་ད་དོན་དམ་པའི་ཞུ་ནང་མི་རུ་གང་ལྟར་འཕགས་པའི་དགེ་འདུན་པོ་བདེན་པ་ད་དེ་ཟ་ནས་ད་གྲུབ་སྐྱག་ལེ། ད་ངོ་བོ་དེ་ཟ་ནས་གྲུབ་སྐྱག། དེ་ནས་ཀུ་ལེ་ཀུ་ལེ་རིམ་པས་རིམ་པས་བཞིན་དུ་ཡིན་ན་འཁོར་ལྔ་སྡེ་བཟང་པོ་གཞན་ཀུན་ནི་རྒྱུད་ལ་ཡང་ཨི་ཟུག་ཤེས་སྐྱག་ཞུ་ནོག། དེ་ཟུག་ཟ་ནས་དེ་ནས་ང་དང་ཀུན་ཤེས་ཀཽཎྜི་ནྱའི་རྒྱུད་ལ་ཡང་ང་དང་འཕགས་ལམ་ཐོབ་པ་ན་མཉམ་པོ་དེ་བདེན་པ་ཁོ་རང་ད་རྟོགས་པའི་ད་སངས་རྒྱས་སི་ཆོས་སལ་ཏེ་ཨེ་ནས་རྟོགས་པའི་བསྟན་པ་བོ་དེ་ཟ་ནས་འཁྲུངས་པ་མཛད་སྐྱག། དེ་བས་སང་སྔན་པོ་ཨེ་ནས་ང་དང་སངས་རྒྱས་སི་དེ་ནས་སྡུག་བསྔལ་འཕགས་པའི་བདེན་པ་བོ་ད་ཆོས་ཀྱི་འཁོར་ལོ་དང་པོ་སྐོར་ཟ་ནས་ལུང་གི་བསྟན་པ་བོ་ང་དང་སྒྲུབ་པ་མཛད་སྐྱག། ད་སོང་པ་སང་ད་དེ་རིང་ང་དང་ཨི་ཆོས་སྐོར་དུས་ཆེན་ནང་འབྲེལ་ཏེ་ང་དང་ཅིག་སེམས་མི་ནང་བོར་དགོས་ཤེས་ཤིག་ཅི་ནོག་ཞུ་ན་མཉམ་པོ། ཨི་ལུང་གི་བསྟན་པ་ནང་རྟོགས་པའི་བསྟན་པ་གཉིས་ཀ་དེ་ནི་ང་དང་ཨི་སངས་རྒྱས་སི་དེ་རིང་གི་ཉིན་མོ་བོ་ཨེ་ནས་ཅིག་སལ་ལ་མཛད་དེ་ནོག། སོང་པ་སང་དེ་རིང་གི་ཉིན་མོ་བོ་ཨེ་དེ་ལུང་གི་བསྟན་པ་ནང་རྟོགས་པའི་བསྟན་པ་བོ་ད་དཔེ་ཙམ་ཐུབ་ད་ང་དང་མི་རེ་ངོ་རེ་ཡ་ཅིག་རི་རྒྱན་ཡོད་དོ་ནོག་ལེ། རྒྱན་ཚ་ན་མི་རེ་ངོ་རེ་ཅིག་ཚ་ན་བསྣམས་ཏེ་དེ་ནས་ལུང་གི་བསྟན་པ་ནང་རྟོགས་པའི་བསྟན་པ་དཔེ་ཁོ་རང་ང་དང་འཛིན་སྐྱོང་སྤེལ་གསུམ་མཛད་དགོས་ཤེས་ཐོས་བསམ་སྒོམ་གསུམ་མཛད་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ནོག། འདུག་ག་ལེ། དེ་བོ་ནང་འབྲེལ་ཏེ་ད་གང་ལྟར་གཞུང་བསྟན་བཅོས་ཀུན་ན་ཐོས་བསམ་སྒོམ་གསུམ་མཛད་ཅེས་ཡིན་འགྲོ། ཡང་དེ་བོ་མ་ན་ལ་རང་རང་ཅིག་ང་དང་རང་རང་ད་ཙམ་ཞིག་ང་དང་ཅིག་ཤེས་མཁན་པོ་མི་གཞན་མ་བཤད་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ནོག་ལེ། དཔེ་ཁག་ཅན་ཡིན་ནོག། མི་རེ་ངོ་རེ་ཡ་ཅིག་ང་དང་ཚ་ན་ཙོགས་ཤིག་བསྣམས་ཏེ་འདུག་ག་ལེ། ང་དང་རྒྱན་པོ་ཚང་བ་ཡོད་དོ་ནོག། ཚ་ན་ཚང་མའི་ནང་པོ་ཟེར་ནོག། མེད་ཁ་མེད་གྲྭ་པ་ཞིག་ནང་ཨེ་ནས་ཆོས་མཛད་ཅིག་གི་མཛད་ཅེས་ཤིག་དང་དེ་ཟུག་ཞིག་མ་ནོག་ལེ། མི་ཚང་མས་མཛད་དགོས་ཤེས་ཤིག་ནོག། དཔེར་ན་ང་དང་ཉེ་ཞའི་གཟིགས་སང་། ད་ང་དང་ཧིན་དུའི་ནང་ང་གྲྭ་པ་རིགས་ཙོགས་རེ་དེ་ཟུག་ཡོད་ན་ཡོད་དེ་ནོག། ད་དེ་བོ་མ་ན་ལ་ང་དང་ཆོས་ལུགས་མ་ནས་མང་པོ་ཞིག་ཡིན་ན་ཨི་བོ་གྲྭ་པ་ཟེར་ཏེ་ཆོས་མཛད་ཟེར་ཏེ་དེ་ཟུག་ཡོང་བ་མ་ནོག་ལེ། དེ་ཁོ་རང་ངོ་ནས་མི་རེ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 ་ཟེར་ཞིག་ཚ་ན་ཁུར་ཏེ་ཡིན་ན་ཁོ་རང་ངི་ཆོས་པོ་ཙམ་ཐུབ་མི་ཡ་བཤད་ཅེས་འདུག་ག་ལེ། ཁོ་རང་ངི་ཆོས་བསྟན་མཁན་གུན་ན་བཤད་ཅེས། ཁོ་རང་ངི་ཆོས་བསྟན་ན་ཡོད་ནའང་མེད་ནའང་ཅིག་གཞན་མ་ཕན་ན་ལ་བསམ་སྟེ་ཅིག་གཞན་མ་བཤད་མཁན་མ་ནས་མང་པོ་ནོག་ག་ལེ། དེ་བོ་མི་མང་ང་ཅིག་ང་དང་ཚ་ན་བསྣམས་ཏེ་འདུག་ག་ལེ། འོ་ད་མི་མང་ང་ཚ་ན་བསྣམས་ཏེ་དེ་ཟུག་མཛད་དགོས་ཤེས་པོ་ཧ་ལས་པའི་ཁག་ཅན་ནོག་ལེ། མི་རེ་རེ་ངོ་རེ་ཡ་བཤད་ནས། དེ་ནས་ང་དང་ནང་པའི་ཆོས་སི་ཕྱོགས་ནས་བཤད་ན་དགེ་བའང་མ་དཔག་ཏུ་མེད་པའི་དགེ་བ་ཆེན་མོ་དེ་ནོག། ཉེ་རང་ཆོས་པོ་ཅིག་རང་རང་ད་ཆོས་ཀྱི་སྦྱིན་པ་བོ་ཧ་ལས་པའི་སྦྱིན་པའི་ནང་ནས་མཆོག་ཏུ་གྱུར་བ་ཡིན་ཞུ་ནོག། དེ་བོ་ཤོད་པ་སང་ཉེ་རང་ཙམ་ཅིག་ང་དང་མཁྱེན་ན་ཡོད་ན་ཡང་དེ་ནི་མཁྱེན་མཁན་པོ་ཨི་ཟུག་མ་ནས་མ་མཛད་ད་སྣང་མེད་མ་ནས་མ་མཛད་ད་ཅིག་གཞན་མ་བཤད་དགོས་ཤེས་པོ་ཧ་ལས་པའི་ཁག་ཅན་ནོག་ལེ། གྲྭ་པ་ཞིག་ཡིན་ནའང་འདྲ། ཆོས་མཛད་ཅིག་ཡིན་ནའང་འདྲ། ཡང་དེ་ཟུག་ཅིག་མེད་ན་ནང་ཅིག་ཕ་ཨ་བ་ལེ་ཨ་མ་ལེ་ཞིག་ཡིན་ནའང་འདྲ། ཡང་ཨ་ཅག་ཅོ་ཞིག་སུ་ཞིག་ག་ཟུག་ཅིག་ཡིན་ན་ཡང་ཆོས་ཙ་པིག་ཞིག་མ་ནས་མཁྱེན་ན་མེད་ན་མཁྱེན་མཁན་པོ་ཨེ་ནས་གཞན་མ་བཤད་དགོས་ཤེས་འདུག་ག་ལེ། ད་དེ་ཟུག་རང་རང་སང་ཡང་མ་མཁྱེན་མཁན་ཅིག་དང་ཉུང་ང་ཤེས་མཁན་ཅིག་དང་དེ་ཟུག་ཅིག་ཀ་རུ་ཏན་ཏན་ཡོད་དོ་ནོག། དེ་མ་ནང་ཕྲུ་གུ་ཆུང་ནང་དེ་ཟུག་མ་ནས་མང་པོ་ཡོད་དོ་ནོག། དེ་ནང་ངོ་ཆོག་པ་མཁྱེན་ན་ནའང་དེ་ཆོག་ག་ཡ་ཅིག་ང་དང་གྲོས་བསྡུར་མཛད་དགོས་ཤེས། ཞལ་ཏ་བོ་ཆུང་ལ་ཡ་དོན་དག་མ་ནས་མེད་ཀ་ནས། ངག་འཁྱལ་ལས་ཆོག་ག་མ་སྐྱོད་ད་ཡ། དེ་ཟུག་ངག་འཁྱལ་རང་ཨི་ཟུག་མ་མཛད་ད་ཡ། དེ་ནས་དཔེ་ནམ་རྒྱུན་ནས་ཡང་ཅིག་ང་དང་ནང་ཡིན་ནའང་འདྲ། དེ་ཟུག་ཆོས་དང་འབྲེལ་ཏེ་ཞལ་ཏ་སལ་དགོས་ཤེས་པོ་ཧ་ལས་པའི་ཁག་ཅན་ནོག་ལེ། དེ་ཕ་མ་གཉིས་ཀའི་བར་ལ་ཡ་ཆོས་དང་འབྲེལ་ཏེ་ཞལ་ཏ་མང་པོ་ཞིག་སལ་ལ་ཡོད་ན། དེ་ནས་ཕྲུ་གུ་གུན་ན་ཅིག་རང་བཞིན་ནས་ཡ་ད་ཕྲུ་གུ་གཉིས་ཅི་གཏོང་ཞིག་ལབ་པའི་ནས་མ་ཞུ་ན་ཡང་ཁོ་རང་བཞིན་ནས་རྣམ་ཅོག་ག་ཚོར་ཏེ་ཤེས་ཆ་ནོག་ལེ། ཁོ་རྣམ་ཅོག་ག་ཚོར་རེ་འདུག་ན་དེ་ང་དང་སུ་ཡིན་ནའང་ཤེས་ས་ནོག་ག། འོ་དོ་ཧ་ལས་པའི་ཁག་ཅན་ནོག་ལེ་བདེན་པ། ང་དང་མ་གཞི་རི་མདུན་ལ་ཡོད་ཀ་ནས་ནང་པའི་གྲོང་པ་རིག་གི་ནའང་དེ་མ་གཞི་དེ་ན་ནེ་མས་པོ་ཁོ་ཞག་དང་ཅིག་སྐྱོར་རེ་ཅིག་ཅི་གཏོང་ཞིག་བཤད་དེ་འདུག་ག་ན་དེ་ནས་བན་ཅིག་ཤེས་འདུག་ག་ལེ། ང་དང་མ་གཞི་དེ་ཡེ་ཡོད་ན་ཡོད་ཀ་ནས་ནང་པ་ཡིན་འགྲོ་དེ་ཟུག་ཅིག་ནའང་ཁོ་རང་དེ་ཟུག་རིག་ན་དེ་ཁོ་ན་ཤེས་འདུག་ག་ལེ། དེ་ཟུག་མ་ན་ལ་ང་དང་ཧིན་དུ་ཆོས་ཅིག་ཡིན་ན་ཊི་ཝི་ན་ཧིན་དུ་ཆོས་པོ་ཞག་དང་ཅིག་ཡོད་འདུག་ག་ཅིག་དང་དེ་ཟུག་ཅིག་ཡིན་ན་ཡང་ན་ཧིན་དུ་ལ་གོ་ན་བསྟོད་པ་ཕུལ་མཁན་ཅིག་ཡིན་ན་དེ་ནི་ཚང་མས་ཤེས་འདུག་ག་ལེ། དེ་ང་དེ་ལ་དྭགས་ས་ཡ་དེ་ནི་ང་དེ་ཟུག་ནང་ཅིག་ད་ང་མ་ནི་ཧ་ལམ་ང་མ་མཐོང་། ད་ང་ནང་རི་ག་ལེབ་གོ་ནས་ད་ཊི་ཝི་ང་ད་དག་དང་གློག་བརྙན་ཊི་ཝི་དེ་ཟུག་བཏང་སྟེ་ཡོད་དེ་ལྟོས་ཤིག་ག་མང་ཆེ་ཙོགས་ཤིག་གི་ ཨི་ཟུག་འདུག་ག་ལེ། ད་ང་ཏང་དེ་ད་ཅི་ཞུ་ནོག་ད་ང་ཏང་ཅིག་འཇིག་རྟེན་ནས་ཡང་ཡོང་བ་དེ་ཟུག་ནང་འབྲེལ་ཏེ་དེ་ཟུག་རྐྱང་ཊི་ཝི་ནང་ཡོང་བ་ཙོགས་ཤིག་ང་རང་མཐོང་ལེ། དེ་ཟུག་མ་ན་ལ་ང་རང་ནང་འབྲེལ་བ་ཡོད་མཁན་ནི་ཕྱི་རྒྱལ་ལེ། ད་ཕྱི་རྒྱལ་པ་མ་ནེ་མང་པོའི་ནང་ང་ཨི་ཟུག་སླེབས། སླེབས་ཟ་ནེ་དེ་ནེ་ཁོང་གི་ཊི་ཝི་ནང་དེ་ནེ་གཟུངས་སྔགས་བཏང་ཅེས་དང་བཀའ་སློབ་བཏང་ཅེས་དང་བཀའ་ཆོས་བཏང་ཅེས་དང་དེ་ནེ་མ་ཎི་པདྨེ་འདོན་མཁན་འདུག་སྒྲོལ་མའི་གཟུངས་སྔགས་འདོན་མཁན་འདུག་འཇམ་པའི་དབྱངས་གཟུངས་སྔགས་པོ་པེ་ཁོ་རང་ཊི་ཝི་ཨོན་ཅོས་ཏེ་བོར་ན་དེ་བུད་དེ་བོར་ཅེས་ཏེ་པད་ཁོ་རང་འདུག་ག། དེ་ནེ་ཁོང་དེ་ཟུག་རུ་འདུག་ག་ལེ་པེ་ང་ཏང་ཅི་ཞུ་ནོག་དག་ས་ང་ཏང་འོད་དཔག་མེད་དེ་གཟུངས་སྔགས་འདོན་ནེ་ཡོད་ད་བུད་དེ་བོར་ཅེས། དེ་ནེ་འོད་དཔག་མེད་དེ་སྐུ་པར་བོ་ཡང་ཡང་ཟུག་ཤར་འདུག་ག་འདུག་ག་ལེ། དེ་དག་ཞིང་ཙོགས་རེ་ནང་དེ་ཟུག་ཤར་འདུག་ག་འདུག་ཧ་ལས་པའི་རྒྱལ་ལ་འདུག་ག་ལེ། དེ་ང་ཏང་ནང་པ་ཞིག་གི་ནང་དེ་ཟུག་ཡོང་དགོས་ཤེས་པོ་ཁག་ཅན་ཡིན་ནོག་ག་ལེ། དེ་ནེ་ཞུ་རུག་པ། དེ་ནེ་ད་ཕྲུ་གུ་མ་ནེ་མང་པོ་ཞིག་ད་ཊི་ཝི་མ་ནེ་མང་པོ་ལྟ་དེ་ཟུག་ལྟ་ཅེས་ལ་མ་ནེ་ཨི་ཟུག་ཆ་རུག་ཨ་ཟུག་ཆ་རུག་ཟེར་ཏེ། དེ་ཟུག་རིག་ས་ལེན་འདུག་ན་དེ་ནེ་ཕྲུ་གུ་བའང་ཆོས་རང་བཞིན་ནེ་ཤེས། རང་རང་ཆོས་རང་བཞིན་ནེ་ཤེས། མདང་དེ་རིང་ཊི་ཝི་མ་ནེ་མང་པོ་ཞིག་གི་ནང་ང་ཏང་ད་རང་རང་འདོད་པ་ཡོད་མཁན་ལྟ་ཅེས་དག་ས་དཔེར་ན་ཡུ་ཊུབ་ཙོགས་རེ་དེ་ཟུག་ཡོད་དོ་ནོག་ལེ། ད་ཡུ་ཊུབ་ནང་བཀའ་སློབ་བཀའ་ཆོས་ཧ་ལས་པའི་མང་པོ་ཡོད་དོ་ནོག་མདང་དེ་རིང་། སོང་པ་སང་དེ་ནེ་ང་ཏང་ནང་ཡིན་ནའང་དེ་ནེ་ཆུང་ལ་འཇིག་རྟེན་ནེ་ཨི་ཟུག་ལྟད་མོ་རྐྱང་གཟིགས་སིན་མ་བཞུགས་ས། ཨེ་ནེ་བདེན་པ་ཆོས་རྣལ་མ་ཞིག་མཛད་མཁན་ནང་ཆོས་པ་ཞིག་ཡིན་ན་དེ་ནེ་ཕྲུ་གུ་ནང་ནང་མི་ཚང་མ་ཅིག་ཕན་ཐོགས་ཅེས་ཏེ་ཨེ་ནེ་ཆོས་དང་འབྲེལ་ཏེ་བཀའ་སློབ་བཀའ་ཆོས་ཞིག་འདུག་ག་ལེ། བཀའ་སློབ་བཀའ་ཆོས་ཟེར་ན་མཉམ་པོ་མེད་ཁ་མེད་ཨང་བོ་ཞིག་ག་ཡུལ་གཞན་མ་ཞིག་ག་སྐྱོད་དགོས་ཤེས་མེད་དོ་ནོག། དང་དེ་རང་རང་ནང་མཐུན་རྐྱེན་ཡོད་ན་དེ་བོ་ཆོས་སུ་ཆོ་ག་ཡ་བཀོལ་དགོས་ཤེས་པོ་ཁག་ཅན་ཡིན་ནོག་ལེ། འདུག་ག། དེ་དེ་བོ་ཙམ་ཐུབ་ཁོ་རང་ང་ཏང་བཀའ་སློབ་བཀའ་ཆོས་ཞག་དང་རེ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 ་ཉན་ན་ཡང་འགྲིག་སྟེ་ནོག། དེ་བོ་ང་ཏང་ཡུ་ཊུབ་ནང་དེ་ཟུག་ག་དང་དེ་ན་ཡོད་དེ་ནོག། ལ་དྭགས་སི་སྐད་དེ་ན་ཡང་བཀའ་སློབ་བཀའ་ཆོས་ཧ་ལས་པའི་མང་པོ་ཡོད་དེ་ནོག་ལེ། དེ་ཟུག་ཅིག་ས་ན་མཛད་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ནོག་ལེ། ཕི་ཏོག་པོ་ང་ཏང་གན་ཊ་གཅིག་པོ་ང་ཏང་ཡ་ད་བཀའ་སློབ་བཀའ་ཆོས་ཤིག་ཅི་ཞིག་ཉན་ན་དེ་ཟུག་ཅིག་ཉན་ཅེས་སི་ཕི་ཡ་ཨི་ཟུག་ཅོས་པ་སང་དེ་ནེ་ཕྲུ་གུ་ཕ་མ་ཚང་མས་ཞིག་ཉན་ན་དེ་ནེ་ཚང་མ་ཕན་ཐོགས་ནོག་ལེ། ཚང་མ་ད་སེམས་མེད་བདེ་བ་ནང་སྐྱིད་པོ་ནི་ཚང་མ་དགོས་ས་ནོག། དེ་ཡོང་ཅེས་སི་ཐབས་བླ་ན་མེད་པ་ཆོས་པོ་ནོག། དེ་དེ་བོ་ང་ཏང་ཧ་གོ་ཡིན་ཅིག་གི་དེ་ང་ཏང་ཨི་ཟུག་མ་མཛད་ན་རང་རང་ནང་ཊི་ཝི་ནི་ཡོད་དེ་ནོག། ད་དེ་བོ་བཀོལ་དགོས་ཤེས་སི་ནོག་ལེ། ང་ཏང་ཡུ་ཊུབ་ནི་ཚང་མའི་ནང་ད་ཡོད་དེ་ནོག། དང་དེ་རིང་ཊི་ཝི་ནང་ཁོ་རང་ཡུ་ཊུབ་འདུག་ག་ལེ། ཡུ་ཊུབ་ནང་ཆོས་ཀ་ཟུག་ཅིག་བཀའ་སློབ་བཀའ་ཆོས་ཀ་ཟུག་ཅིག་གསན་ན་ཡང་གསན་ཅེས་ལ་ཡོད་དེ་ནོག། དེ་གསན་དགོས་ཤེས་པོ་ཧ་ལས་པའི་ཁག་ཅན་ནོག་ལེ། དེ་བོ་ཅིག་ཞུ་ཡིན་བསམ། ཡང་ཕྱོགས་གཞན་ཞིག་ནས་ཞུ་ན་དག་ས་ནི་ང་ལ་ཞུ་བའི་ཙོགས་ལ་ཡ་ང་ཏང་ནང་པ་མི་རེ་ངོ་རེ་མི་རེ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 ་ཡ་ད་འགན་པོ་ཡོད་དེ་ནོག། སོང་ཤོད་པ་སང་ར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 ང་ཅིག་ཚ་ན་ནམས་ཏེ་འདུག་ག། ད་ཅིག་ང་ཏང་ལོ་གསར་ཙ་ནས་ཅིག་ཟེར་ཅེས་ཤིག་དང་དེ་ནས་སངས་རྒྱས་སི་བསྟན་པ་དར་གྱུར་ཅིག་དར་ཅིང་ལེ་དར་ཅིང་ཟེར་ཏེ་ནམ་རྒྱུན་ནས་ང་ཏང་ཅིག་ཞུ་བ་ནོག། དེ་དུས་ཁ་ཙམ་ཚིག་ཙམ་མིན་ལ་སངས་རྒྱས་སི་བསྟན་པ་ཀ་ཟུག་དར་ཟེར་ན་ཡིན་ནས་སངས་རྒྱས་སི་བསྟན་པ་བོ་གཉིས་ཡོད་དེ་ནོག། ལུང་གི་བསྟན་པ་ནང་རྟོགས་པའི་བསྟན་པ། ལུང་གི་བསྟན་པ་དར་ཚུལ་བོ་ཅི་ནོག་ཞུ་ན་མཉམ་པོ་ནི་རང་རང་ང་ལ་སློབ་སྦྱོང་མཛད་ཅེས་ཉན་ཅེས་ཡི་མི་བཤད་ཅེས་འོ་དེ་ནོག་ལེ། ད་ལུང་གི་བསྟན་པ་དར་ཚུལ་བོ། མི་གཅིག་གིས་གཉིས་ལ་བཤད། གཉིས་ནས་གསུམ་མ་བཤད། གསུམ་ནས་བཞི་ཡ་བཤད་ན་མཉམ་པོ་དེ་བོ་མ་ཁྱབ་སེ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 ་ཆ་ན་མཉམ་པོ་དེ་ནས་སངས་རྒྱས་སི་བསྟན་པ་དར་ཅེས་པོ་དེ་ཟུག་དར་ར་ནོག། དར་ཚུལ་པོ་དེ་ཟུག་ནོག་ལེ། འདུག་ག། ད་ཡུལ་བོ་དེ་ནས་སངས་རྒྱས་སི་བསྟན་པ་དར་ཏེ་ཡོད་མེད་པོ་ང་ཏང་ཆོས་བཤད་མཁན་ནི་བླ་མ་ཡོད། ཆོས་ཉན་མཁན་ནི་སློབ་མ་ཡོད། དེ་བ་འཚོ་ཡི་ཡོ་བྱད་ཨི་ཟུག་རིག་མཁན་ནི་སྦྱིན་བདག་ཡོད་ན་ཡུལ་བོ་ཆོས་དར་ཏེ་འདུག་ཟེར་ཏེ་ང་ཏང་ཞུ་ཆོག་ནོག་ཟེར་ཏེ་ཕྱག་དཔེ་རིག་གི་ན་ཡོང་ང་ནོག་ལེ། ད་ཁས་པོ་དར་ཚུལ་པོ་དར་ལ། ད་ང་ཏང་ནི་དར་དར་ཟེར་ཅེས་མ་ན་ད་དར་ཏེ་ཆ་ཟེར་ན་པོ་ང་ཏང་ཅིག་ད་ཅི་ཞུ་ནོག། ད་གཅིག་ནས་གཅིག་ག་གཅིག་ནས་གཅིག་ག་བཤད་དགོས་ཤེས་པོ་ཧ་ལས་པའི་ཁག་ཅན་ཡོད། ད་དེ་བོ་ནོག། ད་ལུང་གི་བསྟན་པ་དར་ཚུལ་པོ། རྟོགས་པའི་བསྟན་པ་ཞུ་མཁན་བོའང་ཙོགས་ཟེར་ནོག་ལེ། ང་ཏང་ང་ལ་པའི་ཁོ་རང་ང་ཏང་ཅི་ཞུ་ནོག། ད་ང་ཏང་ང་ལ་པའི་རྫུན་མ་ནི་མི་བཏང་ཧ་ལ་བསམ་སྟེ་དེ་ཟུག་གི་ཚུལ་ཁྲིམས་ཤིག་སྲུང་བ་ཡོད་ན། ད་ངས་རྐུའང་མི་རྐུ་བསམ་སྟེ། ད་ངས་སྲོག་འང་མི་བཅད་བསམ་སྟེ་འདུག་ག་ལེ། འོ་ད་ངས་ད་ལོག་གཡེམ་འང་ཅིག་སྤང་ཧ་བསམ་སྟེ། དེ་ཟུག་གི་ང་ཏང་ཅིག་སེམས་མི་ན་རྒྱལ་ལ་སེམས་མི་ན་འགྱུར་བྱ་ཁྱོང་ཅེས། འོ་ད་ནི་ཨི་འོ་ཨི་ལས་ངན་པའོ་ནི་མི་ཅོ། ཨི་ཚུལ་ཁྲིམས་པོ་ད་ནི་ཨི་ཚུལ་ཁྲིམས་པོའང་སྲུང་ཨ་ཚུལ་ཁྲིམས་པོའང་སྲུང་ད་ཟེར་ཏེ་ཡང་དེ་ཟུག་ཅོ་ཅེས་ཡིན་འགྲོ། ཡང་དེ་ཟུག་མ་ན་སྟོང་པ་ཉིད་དི་ཐོག་ག་ཐུགས་བསམ་སལ་ཅེས་ཡིན་འགྲོ། བྱང་ཆུབ་སེམས་མའི་ཐོག་ག་ཐུགས་བསམ་སལ་ཅེས་ཡིན་འགྲོ། དེ་ནས་པའི་ཁོ་རང་ཡང་མི་རྟག་པའི་སྐོར་ལ་ཡང་ཐུགས་བསམ་སལ་ཅེས་ཡིན་འགྲོ། ཡང་ན་སངས་རྒྱས་སི་ཆོས་ཀ་ཟུག་ཤེས་ན་དེའི་སྐོར་ལ་ཐུགས་བསམ་སལ་ལན་ཅིག་གི་ང་ཏང་རྟོགས་པའི་ཡོན་ཏན་པོ་ཅིག་སྐྱེ་བཅུག་ཅེས་དང་དེ་ནས་སྐྱེ་སེ་ཡོད་ན་དེ་ནས་དེ་ཀུ་ལེ་ཀུ་ལེ་གོང་འཕེལ་དུ་སལ་ཅེས་པོ་རྟོགས་པའི་བསྟན་པ་དར་ཟེར་ན་དེ་ཟུག་གི་དར་དགོས་པ། ཤོད་པ་སང་དེ་ནས་ཉེ་རང་སུ་ཞིག་དཀར་རུ་ཡིན་ན་ཡང་དེ་ནས་སྣང་མེད་མ་ནས་མ་མཛད་ད་ཡ་འདུག་ག་ལེ། ཨེ་ནས་ད་དཔེར་ན་བླ་མ་ཞིག་ཡིན་ན་དེ་ནས་རང་རང་ནང་ང་སླེབས་པ་ནོག། ཨེ་ནས་རང་རང་ཅིག་གཉེན་དྲུང་པོ་ནང་དེ་ཟུག་ནང་འབྲེལ་ཏེ་ནང་མང་པོ་ཞིག་ག་སླེབས་པ་ནོག། དེ་ནས་དེ་ནང་མཉམ་པོ་སྤེ་ར་ནང་ཅིག་ནང་པའི་ཆོས་དེ་ཨི་ཟུག་ཅིག་སལ་དགོས་ཤེས་པོ་མ་ཁག་ཅན་ནོག་ལེ། ད་དཔེ་ཧ་ལས་པའི་ཅིག་ད་དང་དཔེ་ཁོ་རང་ཧ་ལས་པའི་ཁག་ཅན་ནོག། དེ་ང་ཏང་ནང་པ་ཞིག་ཡིན་པ་ནི་ཕ་ལ་ཚ་ན་ནམ་སྟེ་འདུག་ག་ལེ། ལས་ཁུངས་ཤིག་ག་ཕྱག་ལས་མཛད་མཁན་ཅིག་ཡོད་ན་ཡང་དེ་ནི་ནང་པའི་ཆོས་དང་འབྲེལ་ཏེ་དེ་བོ་པེ་བཤད་དགོས་ཤེས་པོ་ཧ་ལས་པའི་ཁག་ཅན་ནོག་ལེ། ནང་པའི་ཆོས་དང་འབྲེལ་ཏེ་པེ་མེད་ཁ་མེད་བཤད་དགོས་ཤེས་པོ་ཧ་ལས་པའི་ཁག་ཅན་ནོག། དེ་ནང་མེད་མ་ན་མ་མཛད་ད་ཡ་ཚང་མས། ཅིག་རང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 ་ཅིག་ང་རང་རང་རང་ང་རང་ལྷག་པའི་ཚ་ན་ཞིག་ཡོད་ད་བསམ་སྟེ་ང་སངས་རྒྱས་བཅོམ་ལྡན་འདས་སི་རྗེས་འཇུག་ཅིག་རྗེས་སུ་འཇུག་མཁན་ཅིག་ཡིན་ཞུ་ཅིག་འདུག་ག་ལེ། སངས་རྒྱས་བཅོམ་ལྡན་འདས་སི་ད་སྤྱི་བཏང་ནས་གདུལ་བྱ་ཐུན་མོང་ངོར་ཙོགས་ཤིག་ག་ཞུ་ན་ཨེ་ནས་པེ་ཁོ་རང་ང་ལ་འཁོར་ལྔ་སྡེ་བཟང་པོ་བ་ཆོས་སལ་པ། དེ་ནས་འཁོར་ལྔ་སྡེ་བཟང་པོ་ཡི་གཅིག་གིས་གཅིག་ག་སལ་གཅིག་ནས་གཅིག་ག་སལ་གཅིག་ནས་གཅིག་པེ་སངས་རྒྱས་བཅོམ་ལྡན་འདས་སི་མི་གཅིག་ག་མ་ནས་མི་གཅིག་གཅིག་པོ་ཞིག་ག་སལ་ཏེ་ཡོད་ཀ་ནས་ཆོས་པོའང་དེ་ནས་དེ་གཉིས་པ་གཉིས་པའི་ཀ་ནས་གསུམ་པ་གསུམ་པའི་ཀ་ནས་བཞི་པ་དེ་ཚོ་ག་ཁྱབ་སེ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 ་དེ་ནས་འགྲོ་བ་སེམས་ཅན་ཐམས་ཅད་ལ་ཡང་ཕན་ཐོགས་ཅེས་ཡོད་མཁན་དག་ས་སངས་རྒྱས་སི་བསྟན་པ་དར་བའང་གནས་ཡོད་མཁན་པོ་དེ་ཚོ་ག་ཡིན་ནོག་པ། གཅིག་ནས་གཅིག་ག་གཅིག་ནས་གཅིག་ག་གཅིག་ནས་གཅིག་ག་བཤད་དེ་རྒྱུད་དེ་སླེབས་སོང་ནོག། སོང་པ་སང་དེ་བ་ཆོས་ལ་ཡ་སེར་སྣ་མ་ནས་མ་མཛད་ད་ཡ། ནང་མེད་མ་ནས་མ་མཛད་ད་ཡ། སྤེ་ར་ནི་ཚང་མས་བཏང་ནོག། ཞལ་ཏ་ནི་ཚང་མས་མོལ་ལ་ནོག། སོང་པ་སང་ཞལ་ཏ་གསུང་ཟ་ནས་དོན་དག་མ་ནས་མེད་མཁན་པོ་མ་སལ་ལ། ཆོས་དང་འབྲེལ་ཏེ་ཡ་སྤེ་ར་སལ་དགོས་ཤེས་པོ་ཁག་ཅན་ནོག་ལེ། སངས་རྒྱས་སི་བསྟན་པ་དད་ཡོད་མཁན་ཅིག་ཡིན་ན། སངས་རྒྱས་སི་བསྟན་པ་ཤ་ཞེན་ཡོད་མཁན་ཅིག་ཡིན་ན། སངས་རྒྱས་སི་བསྟན་པ་ང་ཏང་གཅིག་པོ་མ་ན་ལ་མི་རབས་རྟིང་མ་གུན་ན་དགོས་ཤེས་ཟེར་ནོག་བསམ་མ་ན། སངས་རྒྱས་སི་བསྟན་པ་བོ་འགྲོ་བ་མི་ང་ཏང་ཅིག་མི་ཚེ་ནང་སྐྱིད་པོ་ཡོང་བཅུག་མཁན་ཅིག་ཡིན་ནོག་བསམ་མ་ན། འགྲོ་བ་སེམས་ཅན་ཐམས་ཅད་བསམ་མཁན་ཅིག་ཡིན་ན། མི་རབས་རྟིང་མ་གུན་ན་ཡང་སངས་རྒྱས་སི་བསྟན་པ་ལུས་དགོས་ཤེས་ཟེར་ནོག་བསམ་མཁན་ཅིག་ཡིན་ན། ད་དེ་ནི་སེར་སྣ་མ་མཛད་ད་ཡ་མི་ཡ་བཤད་དགོས་ཤེས། ཙ་པིག་ཞིག་མ་ནས་མ་ཤེས་ན་ཡང་དེ་ནི་མི་ཡ་བཤད་དགོས་ཤེས། འོ་དེ་བོ་ཧ་ལས་པའི་ཁག་ཅན་ཡིན་ན་ཁག་ཅན་གྱུར་ཏེ་ཡོད་དོ་ནོག། དམིགས་བསལ་ཡ་དེ་རིང་ངི་ཆོས་འཁོར་དུས་ཆེན་ནང་འབྲེལ་ཏེ་འོ་དེ་ཙོགས་ཤིག་ཞུ་ཡིན། དེ་ནི་ཚང་མ་ལ་ཡ་ད་རང་རང་ཙམ་ཞིག་ཤེས་ས་ཡོད་ན་ཡང་དེ་མི་ཡ་མེད་ཁ་མི་བཤད་ད་ཟེར་ཏེ་འདུག་ག་ལེ། དེ་ནི་རང་རང་བཤད་ཤེས་ས་ཟེར་ཏེ་དེ་ནི་ནང་ཞིག་ན་སྒོ་ཞིག་བཅུག་སེ་རང་རང་གཅིག་པོ་ཨི་ཟུག་ཞིག་བཅོས་སེ་འདུག་ན་དེ་ཙ་པིག་ཞིག་ཕངས་པ་ཡིན་ནོག། དང་དེ་ནི་དུས་པོ་ད་པེ་ཁོ་རང་ང་ད་མ་ཤེས་པའི་ང་ད་རྨོངས་དད་པོ་རྨོངས་དད་པོ་ད་པེ་ཉུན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 ་ཆ་དེན་ཅིག། རྨོངས་དད་ཅིག་པོས་ད་ང་ད་ཨ་བ་ལེ་མེ་ཨ་མ་ལེ་ཞིག་ཚག་པ་རྨོངས་དད་པའི་བསྒྲིགས་ཏེ་ཚིམས་ཏེ་ཡོངས་སེ་ཡོད་ན་ཡང་ད་མི་རབས་སོ་མ་དང་དེ་རིང་ཕྲུ་གུ་ནང་དེ་ཟུག་གུན་ན་ད་པེ་བདེན་པ་ཁོ་རང་མཁྱེན་ཏེ་ཞིག་དད་པ་ཞིག་ཐོབ་དགོས་ཤེས་པ་ཧ་ལས་པའི་ཁག་ཅན་ནང་ད་རྨོངས་དད་པོ་ཀུ་ལེ་ཀུ་ལེ་ཚར་རེ་ཉུན་ཉུན་ཉུན་སོང་སེ་ཡོད་དོ། ད་དེ་ཟུག་ཏུ་ཞིག་ག་ད་གཅིག་ན་གཅིག་ག་ཤེས་དགོས་ཤེས་པ་ཧ་ལས་པའི་ཁག་ཅན་ཤེས་སེ་ད་དད་པ་ཐོབ་དགོས་ཤེས་འདུག་བ་ལེ། སྐྱོད་པ་སང་། ད་མི་གུན་ཡང་ད་རྒྱུ་ནོར་ལོངས་སྤྱོད་པོ་མང་མང་ཆ་ན་མཉམ་པོ་དེ་ཟུག་ཞིག་དང་འབྲེལ་ཏེ་ཅིག་བྱས་ན་བསོད་ནམས་པོའང་དེ་ཕྱོགས་ཤིག་ནས་མང་མང་ཞིག་འཕེལ་ལེ་ཡིན་འགྲོ། དེ་ཟུག་ཞིག་གི་ཆ་ནས་དེ་ནི་ང་ཏང་ད་ཨི་བསོད་ནམས་པོ་ང་ཏང་ཨི་རྒྱུ་ནོར་ལོངས་སྤྱོད་དང་དེ་ཟུག་ཞིག་གཅིག་པོ་ཞིག་ག་ང་ཏང་མ་བོར་ར་ཡ་ཨི་ཆོས་དང་འབྲེལ་ཏེ་ང་ཏང་ཉམས་ལེན་མཛད་ཅེས་པོ་ཧ་ལས་པའི་ཁག་ཅན་ཡིན་ནོག་ལེ། འདུག་བ། ཕི་ལོག་ག་ང་ཏང་གཟུགས་ལ་ཡ་བདེ་བ་ནང་སྐྱིད་པོ་གཅིག་པོ་མ་ན་ནང་སེམས་མི་ནང་བདེ་བ་སྐྱིད་པོ་བ་ཆོས་མ་ནི་མེད་ན་ཡ་གཏན་གྱི་བདེ་བ་ཐོབ་ཅེས་པོ་མ་ནི་ཡོང་ཅེས་མ་ནི་མེད་དེ་ནོག། ཞུ་བ་སང་དེའུ་ཐོབ་ཅེས་ཟེར་བའི་ཆོས་དགོས་ས་ནོག། ཆོས་དགོས་ཡོད་ས་ལ་ཆོས་ཤེས་དགོས། ཤེས་ས་ལ་གཞན་མ་ཞིག་ནས་ཡང་ཐོས་པ་ཞིག་མཛད་དགོས། ཐོས་པ་ཞིག་བཅོ་ལ་བཤད་མཁན་ཞིག་དགོས། བཤད་མཁན་ཞིག་ད་བླ་མ་དགེ་བའི་བཤེས་གཉེན་མི་རེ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 ་མདུན་ལ་སོང་སྟེ་ན་ཨེ་ཟུག་བཤད་ཐུབ་ཅེས་པོ་ནི་ཧ་ལས་པའི་དཀགས་པོ་ནོག། སོང་བ་ལེ། དེ་ནི་རང་རང་ཅིག་ང་ཏང་ཆོས་ཉན་ཅེས། ཉན་ན་མ་ཟད་རང་རང་ནང་མི་གུན་ནའང་དེ་ནི་ད་ཡུ་ཊུབ་ནང་དེ་ཟུག་གི་ནང་ང་ཏང་ཡོད་དེ་ནོག། སོང་པ་སང་ཆུན་ལ་དོན་དག་མེད་མཁན་ནི་ཊི་བི་ཟུག་མ་ནི་མ་ས་ལ་ཡ། ང་ཏང་ཆོས་དང་འབྲེལ་ཏེ་དེ་ཟུག་གསན་བཅུག་ཅེས་པོ་ཧ་ལས་པའི་ཁག་ཅན་རེད། དེ་ནི་རང་རང་ནང་དེ་ཟུག་ཅིག་བཏང་སྟེ་ཡོད་ན་དེ་ནི་མི་ཚང་མས་མ་ཉན་མ་ཉན་རང་ཉན་ཙོགས་ཤིག་རང་བཞིན་ནི་ཁོ་རང་ཚང་མའི་རྣམ་ཅོག་ན་ཚོར་ར་ནོག་ག་ལེ། ཤོད་པ་སང་ཕ་མ་ཞིག་གི་ནང་ཊི་བི་ཡུ་སལ་ནང་འགྲིག་ཟེར་ནོག། ཡིན་ན་ཡང་ཊི་བི་ནང་དོན་དག་མེད་མཁན་ཅིག་མ་སལ་ལ་ཡ་ཆོས་དང་འབྲེལ་ཏེ་དེ་ཟུག་ཞིག་ཀྱང་སལ་དགོས་ཤེས་པོ་ཧ་ལས་པའི་ཁག་ཅན་ཡིན་ནོག། ད་དེ་ནང་མེད་མ་ནི་མ་མཛད་ད་ཡ་ཚང་མས་ད་དེ་རིང་ཆོས་སྐོར་དུས་ཆེན་ན་ཡ་ད་པའི་སངས་རྒྱས་བཀའ་དྲིན་ཅན་ནི་ཨི་ཟུག་ཆོས་ཀྱི་ཕུང་པོ་ཨི་ཟུག་ཅིག་བཀའ་སྩལ་ཏེ་ཡོད་དོ་ནོག། ང་ཏང་ཚང་མས་ཕན་ཐོགས་ཅེས་སི་ང་ཏང་ཚང་མ་ཕན་ཐོགས་ཅེས་སི་བས། དེའུ་པེད་ཁོ་རང་ཨི་ཟུག་ཞིག་མ་ནི་མ་བཅོ་བ་དེ་ནི་ང་རང་ཙམ་ཐུབ་ཁོ་རང་ཨི་སངས་རྒྱས་སི་ཆོས་པོ་ཉེས་ང་ཏང་ཅིག་འཛིན་ཅེས་སྐྱོང་ཅེས་སྤེལ་ཅེས་སི་ཐོག་ག་ང་རང་ཙམ་ཐུབ་ཅིག་བཅོས་ན་ལ་བསམ་པའི་ཅིག་ཐུགས་རེ་ཞིག་སྐྱེད་དེ་སེམས་རེ་ཞིག་སྐྱེད་དེ་དེ་ཉིན་ཞག་ཚང་མས་དེའི་སྐོར་ལ་ད་དེ་རིང་ནས་ཕར་ལ་ངས་དེ་ཟུག་ཅིག་བཅོས་ན་ལ་ང་རང་ཤེས་མཁན་པོ་ཙམ་ཐུབ་ངས་མི་ཡ་བཤད་དེ་ན་ལ་ག་ཟུག་ག་རུ་གོ་སྐབས་ཅིག་ཐོབ་ན་ཡང་དོན་དག་མ་ནི་མེད་མཁན་ནི་ང་ཁྱལ་མ་ཨི་ཟུག་མ་མཛད་ད་ཡ་ཙམ་ཐུབ་ཁོ་རང་ངས། ནང་པའི་ཆོས་པོ་ཙམ་ཐུབ་ཅིག་ག་ང་ཏང་བཤད་དེ་ན་བསམ་ཚེ་དེ་ཟུག་ཅིག་ང་ཏང་སེམས་མི་ནང་སེམས་རེ་ཞིག་སྐྱེད་དགོས་ཤེས་པོ་དེ་རིང་ངི་ཉི་མ་ནང་འབྲེལ་ཏེ་དེ་ཟུག་ཅིག་ཡིན་ནོག་ལེ། འོ་དེ་ཟུག་ཅིག་ཞུས་ཟིན་ཏེ་ཚང་མ་ལ་ཐུགས་རྗེ་ཆེ་བཀའ་དྲིན་ཆེ།